ຄຳພີນີ້ພິຈາລະນາໄປຢ່າງລະອຽດແລ້ວ ໝູ່ເຮົານີ້ມັນເປັນນັກໂທດ. ສົມມຸດຈັ່ງໃດຈັ່ງວ່ານັກໂທດ? ໃນໄຕໂລກະທາດນີ້ ນັບແຕ່ພົມມະໂລກລົງມາ ຈົນເຖິງມະຫາເວຈີນະລົກ ຈົນເຖິງຜູ້ເກີດໃນຄັນກໍດີ ເປັນໂຕແລ້ວຈັ່ງອອກມາ ຈົນຜູ້ເກີດໃນຟອງໄຂ່ເປັນໂຕແລ້ວອອກມາ ແລ້ວກໍເກີດໃນເຖົ່າໃນໄຄ ທີ່ຂອງໝັກໝົມ ແລ້ວກໍເກີດ ແລ້ວກໍອອກມາ ຄືຈັ່ງເພິ່ນວ່າໃບໂກທາເປັນແມງມ້າວ່ານັ້ນ ເກີດຜຸດຂຶ້ນຫັ້ນນີ້ ນີ້ຈຳພວກໜຶ່ງ ພວກກຳເນີດທັງສີ່ນີ້ ເກີດຜຸດຂຶ້ນຄືຈັ່ງໃດ? ແມ່ນເຫັດແມ່ນໜໍ່ໄມ້ບໍ? ບໍ່ແມ່ນ ນັ້ນມັນບໍ່ມີວິນຍານ. ອຸປະມາຄືພວກໄປນະລົກ ຮຽກວ່າຈຳພວກເກີດຜຸດຂຶ້ນ ເປັນຕົນເປັນໂຕມາທີດຽວ ເພາະຜົນຂອງກຳແຕ່ງໃຫ້ເກີດຜຸດຂຶ້ນ. ພວກໄປສະຫວັນກໍເກີດຜຸດຂຶ້ນ. ພວກສະຫວັນກັບພວກໄປນະລົກມີແນວທຽບໄດ້ກັບນອນຝັນ. ແລ້ວເຮົານອນຝັນນັ້ນ ເຮົາກໍນອນໂກນໂກກໆຢູ່ພີ້ລະ ມັນກໍເປັນໂຕເປັນຕົນ ເປັນຜູ້ເປັນຄົນ ເປັນສັດເປັນບຸກຄົນໄປ. ເຖິງວ່າເວລາມັນໄດ້ຮັບສຸກ ມັນກໍໄດ້ຮັບສຸກ, ເວລາມັນໄດ້ຮັບທຸກ ມັນກໍໄດ້ຮັບທຸກ. ນິມິດຄວາມຝັນນີ້ ດຽວມັນແພັບຫັ້ນແພັບນີ້ ອັນນັ້ນອັນນີ້ ລັບກັບແກບ ໜ້ອຍໜຶ່ງເປັນອັນນັ້ນມາ ໜ້ອຍໜຶ່ງເປັນອັນນີ້ມາ ໜ້ອຍໜຶ່ງເຫັນອັນນັ້ນ ໜ້ອຍໜຶ່ງເພິ່ນເຫັນອັນນີ້ ໜຶ່ງເພິ່ນປ່ຽນໄປເປັນຈັ່ງຊັ້ນ ໄປປ່ຽນຈັ່ງຊີ້. ເຮົານອນຫຼັບມັນກໍເປັນພະວັງອັນໜຶ່ງ ມັນເປັນພະວັງທຳມະດາຂອງໂລກ. ພະວັງແປວ່າພົບ ພະວັງຜູ້ພາວະນາກໍດີ ຫຼືຜູ້ພາວະນາກໍດີ. ສ່ວນຊິໄດ້ທຸກໜ້ອຍທຸກຫຼາຍໃນດ້ານຈິດໃຈຫັ້ນນີ້ ມັນກໍເລື່ອງເປັນແຕ່ລະລາຍຂອງບຸກຄົນ. ຄັນຜູ້ປະຕິບັດສິນທຳຫຼາຍ ດ້ານທຸກໃຈກໍໜ້ອຍລົງ. ຄັນຜູ້ບໍ່ໄດ້ປະຕິບັດເສຍເລີຍ ດ້ານທຸກໃຈກໍມີມາກ. ເວລານອນຫຼັບໄປຝັນໄປກໍດີ ຫຼືເວລາຕາຍໄປກໍດີ ເວລາເກີດເປັນອຸປະປາຕິກາກໍດີ ຫຼືເກີດໃນຟອງໄຂ່ກໍດີ ຫຼືເກີດໃນຄັນຂອງມານດາກໍດີ. ນີ້ສໍສະແດງໃຫ້ເຫັນວ່າໃນໄຕໂລກະທາດນີ້ ມັນຍັງເປັນຄຸກໃສ່ສັດທັງຫຼາຍຢູ່ ຜູ້ທ່ອງທ່ຽວໃນວັດຕະສົງສານ. ຄຸກທັງຫຼາຍເຫຼົ່ານີ້ລະ ເມື່ອຜູ້ມີປັນຍາເຫັນສອດສ່ອງ ໄດ້ຟັງບ້າງ ໄດ້ຍິນບ້າງ ໄດ້ເອົາໄປພິຈາລະນາບ້າງ ແລະມັນເກີດຂຶ້ນກັບໂຕບ້າງ ໄດ້ຜ່ານອຸປະສັກມາບ້າງ. ແຕ່ເກີດມານີ້ຜ່ານອຸປະສັກມາຫຼາຍອັນແລ້ວ ນັບໃນອະດີດກໍນັບບໍ່ໄຫວ ຄວາມດີໃຈເສຍໃຈທີ່ຜ່ານມາ ຫຼືຄວາມຫິວ ຄວາມຢາກ ຄວາມຮ້ອນ ຄວາມໜາວ ຄວາມເຈັບ ຄວາມປ່ວຍກໍຜ່ານມາ. ອັນນີ້ຄັນມີຊາດມີພົບຢູ່ກໍຍັງຊິໄດ້ຜ່ານໄປອີກຢູ່ ບໍ່ຕ້ອງສົງໄສ ໃຜໆຄືກັນໝົດ ວ່າຜູ້ມີໂລກນ້ອຍວ່າຊັ້ນ ກໍວ່າຊື່ໆ ຜົນທີ່ສຸດມັນບໍ່ມີແນວໃສ່ຊື່ ກໍພັນວ່າໂລກຊະລາອີກ. ແລ້ວທຸກປານໃດສັດທັງຫຼາຍໃນວັດຕະສົງສານນີ້ ທຸກຈົນບໍ່ມີຜູ້ຢູ່ໄດ້ ມີທ່ຽວເກີດທ່ຽວຕາຍ ປ່ຽນຊາກປ່ຽນສົບຢູ່ຈັ່ງຊັ້ນ. ອັນຄວາມປ່ຽນຊາກປ່ຽນສົບ ປ່ຽນຊາດປ່ຽນພົບນີ້ ມັນບໍ່ແມ່ນປ່ຽນຊື່ໆ ມັນມີທຸກດ້ວຍ. ຊາດມະນຸດກໍເປັນທຸກຊ່ຳນີ້ ເຊື້ອຊາດສັດຕິລະສານຊິເປັນທຸກຊ່ຳໃດ? ເຊື້ອໄປຕົກມໍລະຫົກກໍຊິທຸກຊ່ຳໃດ? ໄຟກອກຢາຂູໃສ່ບຶດດຽວໜຶ່ງກໍຮ້ອນຊິຕາຍ ໄປຢຽບໄຟບໍ່ພໍຊົ່ວໂມງ ຈັກໃຫ້ຕົກໄວປານໃດ? ອັນຊົ່ວໝູ່ເຮົາຊິໄປຕົກມໍລະຫົກລະກີ ຮ້ອຍກັບຮ້ອຍກັນ ປີ້ນຂວາມປີ້ນຫງາຍ ຕາຍແລ້ວເກີດ ຕາຍແລ້ວເກີດ ຢູ່ໃນມໍລະຫົກຫັ້ນ. ອັນໃດພາໃຫ້ເກີດ ອັນໃດພາໃຫ້ຕາຍ? ຜົນຂອງກຳຂອງໂຕພາໃຫ້ຕາຍໃນມໍລະຫົກ ຜົນຂອງກຳຂອງໂຕພາໃຫ້ເກີດໃນມໍລະຫົກ ເພາະທົນທຸກ. ໃຜໄປສ້າງໄວ້? ພະຍາຍົມກໍບໍ່ໄດ້ສ້າງໄວ້. ພະພຸດທະເຈົ້າກໍບໍ່ໄດ້ສ້າງໄວ້ ສາສະໜາອື່ນໆກໍບໍ່ໄດ້ສ້າງໄວ້ ກຳຂອງສັດທັງຫຼາຍສ້າງໄວ້. ສ່ວນສະຫວັນກໍເໝືອນກັນ ເທວະບຸດເທວະດາກໍບໍ່ໄດ້ສ້າງໄວ້ ພະອິນ ພະພົມ ພະຍົມ ພະການກໍບໍ່ໄດ້ສ້າງໄວ້. ກໍແມ່ນເຈົ້າຂອງສ້າງໄວ້ ຈັ່ງຄ່ອຍເກີດເປັນຂອງທິບຂຶ້ນ. ຂອງທິບມັນມີທັງສອງທາງ ມັນມີທັງທາງດີທາງຊົ່ວ. ຕົກມໍລະຫົກກໍເປັນຂອງທິບຄືກັນ ໄປເປັນສັດຕິລະສານກໍເປັນຂອງທິບຄືກັນ ໄປເປັນເປດອະສຸລະກາຍກໍເປັນຂອງທິບຄືກັນ ເພາະຜົນຂອງກຳພາໃຫ້ເປັນທິບ. ເຫດຈັ່ງຊັ້ນ ພະພຸດທະເຈົ້າຈຶ່ງສ້າງບາລະມີມາສີ່ອະສົງໄຂແສນມະຫາກັບ ໝາຍຄວາມວ່າປັນຍາທິກະ ອັນນີ້ຕັດສະຮູ້ໄດ້ເລັວ. ຜູ້ວິລິຍາທິກະ ຜູ້ສັດທາທິກະກໍ 16 ອະສົງໄຂກໍມີ. ຈັ່ງໄດ້ມາເທດສະໜາສັ່ງສອນສັດທັງຫຼາຍອອກ ມີຄຳເທດສະໜາອັນດຽວກັນ ບໍ່ໄດ້ແຍ່ງກັນ ບໍ່ໄດ້ມີຂໍ້ແມ້ຂໍ້ພໍ້ກັນ ບໍ່ໄດ້ມີຂໍ້ຄັດຄ້ານກັນ ມີທຳອັນດຽວ ສຳລັບມາສັ່ງສອນໃນໄຕໂລກະທາດນີ້ ໃຜຊິພູດເກັ່ງ ໃຜຊິເທດເກັ່ງປານໃດກໍຕາມ ກໍເຫຼັ້ມກ້າງຂອງພະພຸດທະເຈົ້າເຮົາທັງນັ້ນລະ ຂອງພະພຸດທະເຈົ້າໄດ້ເທດໄວ້ໝົດແລ້ວ. ຕອນໃດຕອນພະພຸດທະເຈົ້າບໍ່ໄດ້ເທດບໍ່ມີ ຕອນໃດພະສາວົກບໍ່ໄດ້ເທດກໍບໍ່ມີ ພະສາວົກເທດ ອະລະຫັນເທດ ພະໂສດາບັນ ສະກະທາຄາມີເທດກໍດີ ກໍລົງລອຍລອຍດຽວອັນດຽວກັນ ບໍ່ມີຜິດຖືກກັບນັກເທດທາງໃນ ໃຫ້ນັກເທດໃນທາງປະລະມັດທີ່ນີ້ ກໍເທດມັດຢູ່ຈິດຢູ່ໃຈຢູ່ກາຍຂອງເຮົາຢູ່ ບໍ່ລົງທຳມາດຈັກເທື່ອ. ເຊັ່ນຄວາມແກ່ຈັ່ງຊີ້ ທີ່ພະພຸດທະເຈົ້າທ້ວງໄວ້ ແຕ່ປາງໃດພຸ້ນກໍຍັງຖືກຢູ່. ພະອະລິຍະເຈົ້າເທດໄວ້ແຕ່ປາງໃດພຸ້ນ ພະພຸດທະເຈົ້າອົງກ່ອນໆເທດໄວ້ ກໍກົງກັນພັບໆໆໆເລີຍ. ກໍຖືກຢູ່ຄູ່ຍາມ ບໍ່ມີກາງເວັນກາງຄືນ. ເລືອກເອົາບໍ່ລົງທຳມາດໃນສ່ວນປະລະມັດ. ຄົນທັງຫຼາຍ ສັດທັງຫຼາຍເກີດມາແລ້ວແກ່ ວ່າຊັ້ນ. ຄວາມແກ່ໃນສະກົນນະຮ່າງກາຍຂອງເຮົາກໍບໍ່ລົງທຳມາດຈັກເທື່ອ. ແລ້ວເຈັບ ວ່າຊັ້ນ. ຄວາມເຈັບຂອງເຮົາກໍບໍ່ລົງທຳມາດຈັກເທື່ອໃນສະກົນລະກາຍນີ້. ເປັນຫຍັງເຮົາຈັ່ງຢືນ ເປັນຫຍັງເຮົາຈັ່ງເດີນ ເປັນຫຍັງຈັ່ງເຮົານັ່ງ ເປັນຫຍັງຈັ່ງນອນ? ເພາະປ່ຽນຫາຄວາມສຸກນັ້ນເອງ. ມັນບໍ່ພໍຊິໄດ້ສຸກ. ອຸປະມາຄືໂຍນຖ່ານໄຟ ມັນບໍ່ມີບ່ອນວາງ. ມັນຮ້ອນມື້ໜຶ່ງ ໂຍນມື້ໜຶ່ງຂຶ້ນ ມື້ໜຶ່ງຮັບອີກ ກໍໂຍນມື້ໜຶ່ງ ມື້ໜຶ່ງຮັບອີກ. ເພາະໃນໄຕໂລກະທາດນີ້ ມັນເປັນຢູ່ຈັ່ງຊັ້ນ. ຄັນເມື່ອຄວາມແກ່ ຄວາມເຈັບ ຄວາມຕາຍ ມັນມີປະຈຳຮ່າງກາຍສັງຂານຂອງເຮົາຢູ່ແລ້ວ ມັນບໍ່ໜີໄປໃສ. ກໍຮຽກວ່າເຮົາທຸກຢູ່ ບໍ່ມີກາງເວັນກາງຄືນ. ທຸກຫິວ ທຸກຢາກ ທຸກຮ້ອນ ທຸກໜາວ. ນີ້ ເພິ່ນຈັ່ງວ່າ ທຸກຂັງອະລິຍະສັດຈັງ ເປັນຂອງຈິງຢ່າງປະເສີດ. ໃຫ້ພາກັນພິຈາລະນາໃຫ້ມັນຍິ່ງເນີ. ຄວາມເພີນທັງຫຼາຍ ມັນຈັ່ງຊິລົດລົງແດ່ ຊິລົດບ້າເພີນລົງແດ່ ວ່າຊັ້ນ. ພະພຸດທະເຈົ້າຫ້າມບໍ່ໃຫ້ເພີນຈິງຢູ່ ແຕ່ຫາກປ່ອຍຄວາມເພີນ ຂໍໃຫ້ຍິນດີຂໍ້ວັດປະຕິບັດເພື່ອພົ້ນທຸກໃນວັດຕະສົງສານພຸ້ນ ໃຫ້ເພີດເພີນໃນອັນນັ້ນ. ຜູ້ຍິນດີໃນທຳຊະນະຄວາມຍິນດີທັງປວງ. ແມງພູແມງເຜິ້ງບໍ່ອີ່ມໃນທຳ ບໍ່ອີ່ມໃນເກສອນດອກໄມ້. ບັນດິດທັງຫຼາຍຜູ້ຫວັງພົ້ນທຸກໃນວັດຕະສົງສານ ກໍຢ່າອີ່ມໃນສິນໃນທຳ ເໝືອນດັ່ງແມງເຜິ້ງບໍ່ອີ່ມດອກໄມ້ນັ້ນ. ບຸກຄົນຜູ້ສ້າງບາບ ທີນີ້ ຄັນບໍ່ໄດ້ສ້າງກໍຢູ່ບໍ່ເປັນ ເພາະມັນເປັນຢາເສບຕິດ. ຫາລາງຄົນບໍ່ໄດ້ຂ້າງົວຂ້າຄວາຍເດືອນໜຶ່ງນອນບໍ່ຫຼັບ ວ່າຊັ້ນ. ຕ້ອງຂ້າຊະກ່ອນຈັ່ງນອນຫຼັບ ວ່າຊັ້ນ. ອັນນັ້ນ ຜູ້ນັ້ນສະສົມໄປທາງບາບ ເຮັດດີເຮັດຊົ່ວ ເຮັດໄວ້ໃຫ້ເຈົ້າຂອງໝົດ ເປັນຂອງທິບ ເທິງທາງຂຶ້ນ ເທິງທາງລ່ອງ. ຂອງທິບໃນໄຕໂລກະທາດ ມັນເປັນຂອງບໍ່ໝັ້ນບໍ່ທ່ຽງເສຍແລ້ວ. ເກີດຂຶ້ນແລ້ວກໍແຕກສະຫຼາຍ ເໝືອນກັນກັບພະຍັບແດດ ປັບ ອັນໃດເກີດກ່ອນ ອັນນັ້ນກໍເກີດຂຶ້ນແລ້ວ ແປປວນໄປກ່ອນ ແຕກສະຫຼາຍໄປກ່ອນ. ອັນໃດເກີດຂຶ້ນໃນປັດຈຸບັນ ອັນນັ້ນກໍແປປວນໄປໃນປັດຈຸບັນ ດັບໄປໃນປັດຈຸບັນ. ອັນໃດເກີດຂຶ້ນໃນອະນາຄົດ ອັນນັ້ນກໍແປປວນໃນອະນາຄົດ ດັບໃນອະນາຄົດ ວົນຢູ່ປານລໍ້ລົດຊື່ໆ ເມື່ອເພົາມັນບໍ່ຂາດ. ໃຫ້ໃນສະກົນລະກາຍຂອງໝູ່ເຮົານີ້ລະ ແກ່ມາ ເຈັບມາ ຕາຍມານີ້ ຮຽກວ່າມ້ວນໜຶ່ງຂອງໜັງ. ຊິຍືນປານໃດກໍບໍ່ພົ້ນຕາຍ ຊິຮັ່ງຊິມີປານໃດກໍບໍ່ພົ້ນຕາຍ ຊິຮູບສວຍຮູບງາມຕາມສົມມຸດປານໃດກໍບໍ່ພົ້ນຕາຍ. ຮູບສວຍຮູບງາມຕາມສົມມຸດບັນຍັດພາຍນອກ ສ່ວນພາຍໃນ ສ່ວນປະລະມັດນີ້ ມັນບໍ່ສວຍບໍ່ງາມ ມັນມີແຕ່ຂອງເປື່ອຍຂອງເນົ່າຢູ່ໃນສະກົນຮ່າງກາຍນີ້. ສ່ວນສົມມຸດວ່າສວຍວ່າງາມ ກໍເປັນສົມມຸດພາຍນອກ ຮູບພາຍນອກ ໜັງຫຸ້ມຕົວຢູ່ຊື່ໆ ປາກແດງຄິ້ວກອງ ວ່າຊັ້ນ ຫູຫຼັບຕາໄວ ວ່າຊັ້ນ ດັງກະໂດງ ວ່າຊັ້ນ ໄປດົມຫູດັງເບິ່ງດູ ດັງໂດງໆ ຫັ້ນ. ກໍຖືກກິ່ນຂີ້ດັງ ຖືກກິ່ນນ້ຳມູກຄືກັນຫັ້ນລະ. ຊິສົມມຸດວ່າສວຍວ່າງາມປານໃດກໍຕາມເຖາະ ອັນນີ້ກໍເປັນຂອງຈິງທັງປະຕິກູນອັນໜຶ່ງ ບໍ່ລົງທຳມາດຈັກເທື່ອ ບໍ່ມີກາງເວັນກາງຄືນ. ສັດທັງຫຼາຍຫາກທ່ອງທ່ຽວຢູ່ດ້ວຍຄວາມຫຼົງຂອງເຈົ້າຂອງ ເພາະແກ້ຄວາມຫຼົງເຈົ້າຂອງບໍ່ທັນໄດ້. ທຳອັນທຳຄວາມເມົາໃຫ້ສະຫຼາງໄປນັ້ນ ກໍມີແຕ່ທານ ສິນ ພາວະນາຂອງພະອົງເຈົ້າເທົ່ານັ້ນ. ຄັນຜີອອກຈາກຫັ້ນແລ້ວ ກໍບໍ່ມີເງື່ອນຕົ້ນເງື່ອນປາຍ ເໝືອນຄົນຕາບອດ ຫູໜວກ ບອດເທິງທາງໃນ ໜວກເທິງທາງໃນ ບອດເທິງຕາປັນຍາ ບອດເທິງຕານອກ ໜວກເທິງຕາປັນຍາ ໜວກເທິງຫູ ປາກກໍບໍ່ອອກ ເວົ້າກໍບໍ່ເປັນ. ຄົນປາກກືກ ປາກບໍ່ອອກ ເວົ້າບໍ່ເປັນ ຄືຈັ່ງໃດ? ອຸປະມາຄືເວົ້າບໍ່ມີສິນມີທຳ ຈິດກໍນຶກບໍ່ອອກ ນຶກອອກໄປໃນທາງບາບ ຮຽກວ່າຈິດບໍ່ນຶກອອກ. ນຶກອັນໃດມາແລ້ວ ນຶກໄປໃນທາງບາບ ທີ່ເຄີຍໂຕເຄີຍທຳສິນມາແລ້ວ. ຜູ້ສ້າງບຸນຫັ້ນ ປຸນຍາ ປະລະໂລກັດສະມິງ ເປັນທີ່ເພິ່ງຂອງສັດໃນໂລກນີ້ ແລະ ໂລກໜ້າ. ຄວາມສະສົມແຫ່ງບຸນນຳມາຊຶ່ງສຸກ ໄປເທື່ອເລັກເທື່ອນ້ອຍ ຈົນເຖິງພະນິບພານ ເປັນຫົນທາງເຂົ້າສູ່ພະນິບພານ. ບຸນເປັນຫົນທາງເຂົ້າສູ່ພະນິບພານ, ບາບເປັນຫົນທາງລົງສູ່ນະລົກ ມີເປດຕະວິໄສ ອະສຸລະກາຍ ສັດຕິລະສານ ເປັນຕົ້ນ ຫຼືນະລົກເປັນຕົ້ນ ເພາະຮົກຈິດຮົກໃຈ. ໄຟທີ່ເຜົາໂລກເຜົາສົງສານຢູ່ດຽວນີ້ນັ້ນ ບໍ່ມີຍາມມອດໄດ້ນັ້ນ. ໄຟເກີດເພິ່ນກໍຈັດເປັນກອງໜຶ່ງ, ໄຟແກ່ເພິ່ນກໍຈັດເປັນກອງໜຶ່ງ, ໄຟເຈັບເພິ່ນກໍຈັດເປັນກອງໜຶ່ງ, ໄຟຕາຍເພິ່ນກໍຈັດເປັນກອງໜຶ່ງ, ໄຟປາດຖະໜາບໍ່ໄດ້ສົມຫວັງເພິ່ນກໍຈັດເປັນໄຟກອງໜຶ່ງອີກ, ໄຟພັດພາກຈາກສິ່ງທີ່ຮັກທີ່ຊອບໃຈ ກໍເປັນໄຟກອງໜຶ່ງອີກ, ໄຟທີ່ປາດຖະໜາບໍ່ໄດ້ສົມຫວັງກໍເປັນໄຟກອງໜຶ່ງ, ປາດຖະໜາສົມຫວັງແລ້ວມາພັດພາກກໍເປັນໄຟກອງໜຶ່ງ, ຄວາມປົ່ນ ຄວາມປະລິເທວະນາ ທຸກຂະໂທມະນັດອຸປາຍາດກໍເປັນໄຟກອງໜຶ່ງ. ລວມລົງມາ ຍ່ນໄຟລົງມາ ກໍມີລົງມາລວມໃນໄຟສາມກອງ. ເຜົາສັດທັງຫຼາຍຢູ່. ໄຟໂລບ ໄຟໂກດ ໄຟຫຼົງ ເຜົາຂັນທະສັນດານຢູ່ ບໍ່ມີກາງເວັນກາງຄືນ. ເນື່ອງດ້ວຍຄວາມເຄີຍຊິນກໍເລີຍຢູ່ໄປ. ເວົ້າຫຍາບໆວ່າເປັນນົກລຶ້ງເຫືອກ ຄວາຍສຽກລຶ້ງຂາ. ໂບລານເພິ່ນເວົ້າຫຍາບໆ ເພື່ອໃຫ້ເຖິງທຳ ກໍເລີຍພາກັນຢູ່ກັນໄປນັ້ນລະ ເພາະຄວາມເຄີຍຊິນ ພະຫູລະກຳ ກຳຊິນ ກໍເລີຍບໍ່ເຫັນທາງຈັກອອກ. ຍິ່ງບໍ່ເຖິງພະພຸດ ພະທຳ ພະສົງແລ້ວ ຍິ່ງໄກໄປ. ຄັນຈິດໃຈເຖິງພະພຸດ ພະທຳ ພະສົງ ກໍຈັກສະແຫວງເຂົ້າຫາພະພຸດ ພະທຳ ພະສົງຕາມສົມມຸດ. ຄວາມເປັນຈິງ ພະພຸດ ພະທຳ ພະສົງ ກໍຢູ່ໃນຈິດໃນໃຈຂອງເຮົາຫັ້ນລະ ເພາະສາສະໜາຢູ່ໃນຫັ້ນ. ແຕ່ຫາກວ່າຕ້ອງອາໄສພະພຸດ ພະທຳ ພະສົງພາຍນອກແນະນຳສັ່ງສອນສາກ່ອນເດ້. ເພາະນອກຈາກພະພຸດ ພະທຳ ພະສົງພາຍນອກ ນັກປາດທີ່ຢູ່ໃນບ້ານໃນເມືອງຫັ້ນ ມັນກໍຍາກຈະສັ່ງສອນໄປທາງດີ ເພາະມັນເປັນນັກປາດງົວ ນັກປາດຄວາຍໝົດ ນັກປາດບັກໝີ່ບັກມ່ວງ ນັກປາດຫົວກົບຫົວຂຽດ. ມັນກໍບໍ່ຄືພະຄືເນນ. ພະເນນກໍຊຸມປະພຶດດີກໍມີຢູ່ ຊຸມປະພຶດຊົ່ວກໍເປັນເລື່ອງຂອງແຕ່ລະໃຜລະມັນ ກໍຖິ້ມໄວ້ຊະ ກໍບໍ່ໄດ້ຂຽນໃສ່ໜ້າຜາກໄວ້. ສິ່ງໝູ່ນີ້ເປັນໜ້າທີ່ເຮົາຊິພິຈາລະນາທັງນັ້ນ ເປັນໜ້າທີ່ຊິບໍ່ນອນໃຈ. ຄັນຮູ້ຈັກວ່າຕົກຢູ່ໃນຫຼຸມມູດຫຼຸມຄູດ ຕົກຢູ່ໃນມໍລະຫົກແລ້ວ ຫົນທາງອອກພະອົງເຈົ້າກໍຖາງໄວ້ຈ່າງປ່າງແລ້ວ ບໍ່ມີໜາມຈັກເທື່ອ. ຫົນທາງພາຍນອກຂອງເຮົານັ້ນ ເຮົາລາດຢາງ ກໍຍັງມີແນວຊິໄດ້ສ້ອມແຊມຢູ່ ເພາະມັນສຶກຫຼໍເປັນ. ເຮົາໃສ່ຂີ້ຫີນແຮ່ ຍາມຝົນມາມັນກໍສຶກຫຼໍເປັນ ຕ້ອງໄດ້ບົວລະບັດຢູ່ເລື້ອຍ. ຫົນທາງຄຳສອນພະພຸດທະເຈົ້າແທ້ແລ້ວນັ້ນ ບໍ່ມີຍາມຫົກຈັກເທື່ອ ແປ້ນຈ່າງປ່າງຢູ່ຈັ່ງຊັ້ນ. ໃຜຊິບໍ່ກວາດບໍ່ປັດຍາມໃດກໍແປ້ນຈ່າງປ່າງຊັ້ນ. ຄັນວ່າເປັນຈັ່ງຊັ້ນ ເຮົາກໍມີໜ້າທີ່ຊິປັດຈິດປັດໃຈ ກວດຈິດກວດໃຈເຮົາເຂົ້າຫາເທົ່ານັ້ນ ເຂົ້າປະຕິບັດ ເຂົ້າເດີນນຳຕາມເທົ່ານັ້ນລະ ພາກາຍວາຈາໃຈເດີນຕາມເທົ່ານັ້ນ. ທາງສ່ວນຕົວຈິດໃຈຂອງເຮົານີ້ ສ່ວນນະທຳມະຂອງພະພຸດທະເຈົ້າທຸກໆພະອົງ ບໍ່ໄດ້ເກົ່າໄປໃສ ບໍ່ໄດ້ໝອງໄປໃສ ເປັນເອີເຕີດຢູ່ສ່ຳເກົ່າຢູ່. ເປັນແຕ່ພຽງໝູ່ສັດທັງຫຼາຍເກີດມາເປັນຄົນຕາບອດ ມັນລະບໍ່ເຫັນຫົນທາງຊື່ໆ ບອດທັງທາງນອກທາງໃນ. ພະພຸດທະເຈົ້າອົງໃດມາຕັດກໍວ່າເປັນຫົນທາງແຕ່ເກົ່າຢູ່ແລ້ວ ແປນຢູ່ແລ້ວ ຈັ່ງວ່າປຸບເພສຸ ແໝ ອະນະນຸດສຸເຕສຸທຳເມສຸຈັກຂຸງ ວ່າຊັ້ນ. ອຸທະປາທິຍານັງ ອຸທະປາທິປັນຍາ ອຸທະປາທິອາໂລໂກ ເປັນທຳເປັນຂອງເກົ່າ ເປັນຂອງເກົ່າແຕ່ຄຳຊື່ ແຕ່ວ່າທຳນັ້ນໃໝ່ຢູ່. ຄຳສັບວ່າບາບກໍເປັນຄຳສັບເກົ່າ, ຄຳສັບວ່າບຸນກໍເປັນຄຳສັບເກົ່າ, ຄຳສັບວ່າມັກຜົນນິບພານກໍເປັນຄຳສັບເກົ່າ. ບໍ່ແມ່ນຂອງໃໝ່ ເປັນຂອງເກົ່າໝົດ. ຈິດໃຈໃນທ່ອງທ່ຽວໃນວັດຕະສົງສານຢູ່ນີ້ ກໍແມ່ນຈິດດວງເກົ່າ, ແຕ່ມັນຫາກມີກິເລດຫຸ້ມຫໍ່ ແລ້ວມັນບໍ່ເຫັນຫົນທາງຊິອອກ. ມັນກໍເລີຍຈຳເປັນຈຳໃຈຢູ່. ເມື່ອບໍ່ທັນພົ້ນທຸກໃນວັດຕະສົງສານ ຊິສຳຄັນວ່າເຮົາເປັນຄົນສົມຄວນ ກໍຍັງສົມຄວນບໍ່ໄດ້ ເພາະມັນສົມຄວນທັງເກີດແກ່ເຈັບຕາຍຢູ່. ມັນບໍ່ທັນສົມຄວນທັງຊິພົ້ນໄປໄດ້ ມັນສົມຄວນທັງຊິມາສະເຫວີຍກອງທຸກຢູ່. ມັນໃຈເຖິງທັງຊິມາສະເຫວີຍກອງທຸກຢູ່ ມັນບໍ່ແມ່ນໃຈເຖິງທັງຊິອອກຈາກວັດຕະສົງສານ. ຜູ້ໃຈເຖິງຊິອອກຈາກວັດຕະສົງສານນັ້ນ ກໍມີທານະວັດ ສີລະວັດ ພາວະນາວັດ ໃຈເຖິງພະພຸດ ພະທຳ ພະສົງເປັນສະລະນະ ຈົນວັນຕາຍ ລະລຶກໄດ້ບໍ່ລະລຶກໄດ້ກໍດີ ຜູກຂາດຈອງຂາດ ສະລະນະອື່ນບໍ່ເອົາມາ ນີ້ເປັນຈິດເບື້ອງຕົ້ນ. ຊິພາວະນາເກັ່ງປານໃດກໍຕາມ ຄັນຈິດໃຈບໍ່ໂນ້ມ ບໍ່ໂອນ ບໍ່ອຽງ ເອົາພະພຸດ ພະທຳ ພະສົງມາເປັນທີ່ເພິ່ງແລ້ວ ມັນກໍໄປເຂົ້າກັບອັນວ່າອັນຍັດສັດຕຸດເທບ ຖືສາສະດາອື່ນ ຫາມັກຜົນນິບພານ ຕ້ອງເຖິງພະພຸດ ພະທຳ ພະສົງ ເບື້ອງຕົ້ນສາກ່ອນ. ສິນຈັ່ງຊິໝັ້ນ ສະມາທິຈັ່ງຊິໝັ້ນ ທານຈັ່ງຊິໝັ້ນ ພາວະນາຈັ່ງຊິໝັ້ນ ຈຶ່ງຊິມີຂອບເຂດແຫ່ງຄວາມໝາຍຄວາມປະພຶດ. ສຸດຕາມະຍະປັນຍາ ຜູ້ຟັງດີຍ່ອມໄດ້ປັນຍາ ສຸດສູສັງ ລະພະເຕ ປັນຍັງ ວ່າຊັ້ນ ຟັງດ້ວຍດີຍ່ອມໄດ້ປັນຍາ ວ່າຊັ້ນ. ປັນຍາເປັນຫົວໜ້າໝູ່ໝົດ. ຜູ້ທີ່ຍິນດີເຫຼື້ອມໃສພະພຸດ ພະທຳ ພະສົງ ກໍມີປັນຍາເປັນຫົວໜ້າ. ຜູ້ທີ່ເຫຼື້ອມໃສໃນທານ ສິນ ພາວະນາ ກໍມີປັນຍາເປັນຫົວໜ້າ. ພັກໜຶ່ງພວກໜຶ່ງກໍເໝືອນກັນ ມົດແມງກໍເໝືອນກັນ ເຂົາກໍເອົາຄົນປັນຍາເປັນຫົວໜ້າ. ພວກກົມທາງກໍເໝືອນກັນ ແຕ່ວ່າປັນຍາກົງກັນຂ້າມກໍມີ ນາຍົກກາຍເປັນນາຍັກກໍມີ ມັນກໍເປັນເລື່ອງກັບຜູ້ເລືອກເອົາຕ່າງຫາກ ເປັນເລື່ອງກັບຜູ້ສະໝັກ ກໍບໍ່ຂຶ້ນກັບຜູ້ເປັນຫົວໜ້າ ວ່າຊັ້ນເຖາະ. ບາງທີຫົວໜ້າເປັນຄົນພານ ເຮົາເຂົ້າໃຈເປັນບັນດິດຊະ ວ່າຊັ້ນ ເຮົາໄປຄົບສູ່ ນັ້ນກໍເປັນຄວາມຜິດຂອງເຮົາເດ້ຫັ້ນ ເພາະເຮົາເອົາຂົນໄປສວມຫົວໃຫ້ເຂົາ ເພາະເຮົາບໍ່ຮູ້ຈັກຄວາມເລືອກເຟ້ນເດ້. ນິດສະມະກະລະນັງເສຍໂຍ ໃຄ່ຄວນເສຍກ່ອນ ຈຶ່ງທຳເສຍເລີຍ ເລືອກເຟ້ນເສຍກ່ອນ. ພະພຸດທະເຈົ້າຊົງສັນລະເສີນວ່າຊັ້ນ. ບຸກຄົນບໍ່ເລືອກເຟ້ນ ບໍ່ວ່າຫຍັງ ຄັນມັນຂອງກິນໃນປາກກໍມັກຈະຄາຄໍ, ຄັນການງານທີ່ທຳລົງກໍມັກຈະພາດ ຄັນບໍ່ພິຈາລະນາສາກ່ອນນະ. ອຸປະມາຄືວາງຂວນວາງສິ່ວໄວ້ບໍ່ດີ ຫົນໄປຫົນມາມາຢຽບຊະ ບໍ່ພິຈາລະນາ ເພາະຂາດປັນຍາ ເພາະຂາດສະຕິ. ສະຕິປັນຍາມັນກໍສົມດຸນກັນ ຖ້າມີສະຕິກໍມີປັນຍາຄືກັນຫັ້ນລະ. ແຕ່ປັນຍາມັນກໍແບ່ງອອກເປັນສອງ ປັນຍາໃນທາງໂລກີ ປັນຍາຫາກິນຫາຂີ້ ອັນນັ້ນເປັນປັນຍາຊັ້ນໜຶ່ງ. ແຕ່ວ່າປັນຍາຫາກິນຫາຂີ້ ແຕ່ວ່າຫາກິນຫາຂີ້ໃນທາງທີ່ຊອບ ບໍ່ຫາທາງທຸດຈະລິດ ອັນນັ້ນເປັນປັນຍາໃນທາງພະພຸດທະເຈົ້າສັ່ງສອນເດ້ຫັ້ນ. ເຊັ່ນປັນຍາໄປຫຼິ້ນເລກ ຫຼິ້ນຜາ ຫຼິ້ນບັດ ຫຼິ້ນເບີຈັ່ງຊີ້ ຂ້າສັດ ລັກຊັບ ປະພຶດຜິດໃນກາມຈັ່ງຊີ້ ພະພຸດທະເຈົ້າບໍ່ໄດ້ຈັດເຂົ້າໃນປັນຍາ. ທຸປັນຍາ ທຸແປວ່າປັນຍາບໍ່ດີ. ສິ່ງທີ່ບໍ່ເປັນບຸນໄປບັນຍັດວ່າເປັນບຸນກໍມີ, ສິ່ງເປັນບຸນແທ້ໆໄປບັນຍັດວ່າເປັນບາບກໍມີ. ຄົນຂາດປັນຍານັ້ນ ເພາະເຫດໃດ? ເພາະຂາດຄົບບັນດິດ. ປັນດິຕານັນຈະ ວ່າຊັ້ນ ຄົບບັນດິດ ເພິ່ນວ່າ ຢ່າສູ່ຄົບຄົນພານ ມັນຈັ່ງເປັນອະບາຍະມຸກ. ຄຳວ່າອະບາຍະມຸກ ມັນເປັນທາງຊິບຫາຍຢູ່ຊຶ່ງໜ້າຊຶ່ງປາກ ຈຶ່ງວ່າອະບາຍະມຸກ. ອະບາຍະມຸກນີ້ ບໍ່ໄດ້ໝາຍວ່າຕັ້ງແຕ່ຫຼິ້ນເລກຫຼິ້ນຜາ ຂ້າສັດ ລັກຊັບ ປະພຶດຜິດໃນກາມ ກໍຈັດເປັນອະບາຍະມຸກຢູ່ຄືກັນ ເປັນທາງຊິບຫາຍຢູ່ຊຶ່ງໜ້າຊຶ່ງປາກ ບໍ່ມີສານອຸທອນ ຊິບຫາຍທັງດ້ານຈິດໃຈພາຍໃນ ໃນພົບນີ້ ແລະ ພົບໜ້າ ຫຼືຢ່າງຍິ່ງຄືພະນິບພານກໍບໍ່ເຖິງນຳເພິ່ນງ່າຍ. ເປັນນັກເລງຍິງ ນັກເລງສຸລາ ນັກເລງຫຼິ້ນການພະນັນ ຄົບຄົນຊົ່ວເປັນມິດ ກຽດຄ້ານທຳການງານໃນທາງທີ່ຊອບໝູ່ນີ້ ຈັດເປັນອະບາຍະມຸກທັງນັ້ນ. ພະພຸດທະເຈົ້າບໍ່ໄດ້ສອນໃຫ້ເປັນຄົນຂີ້ຄ້ານ. ອຸດຖາຕາ ວິນທະເຕ ທະນັງ ຜູ້ໝັ່ນຍ່ອມຫາຊັບໄດ້ ວ່າຊັ້ນ. ພະພິກຂຸສາມະເນນກໍເໝືອນກັນ ຖ້າເປັນຄົນຂີ້ຄ້ານແລ້ວກໍຫາຊັບບໍ່ໄດ້ລະ. ດ້ານພາວະນາກໍບໍ່ທັນເຂົາ ດ້ານຂໍ້ວັດກໍບໍ່ທັນເຂົາ ກິນແລ້ວນອນ ກິນແລ້ວນອນ ມີແຕ່ກໍລະນິນ ຮຽກວ່າຄົນຂີ້ຄ້ານ. ຊັບດ້ານພາວະນາກໍບໍ່ໄດ້ ດ້ານຂໍ້ວັດກໍບໍ່ໄດ້ ດ້ານທ່ອງດ້ານບົ່ນກໍບໍ່ໄດ້ ດ້ານອັນໃດກໍບໍ່ໄດ້ ຮຽກວ່າຂາດຊັບ. ສ່ວນຄາລະວາດ ການງານອັນໃດທີ່ຄວນທຳໃນທາງບໍລິສຸດກໍບໍ່ທຳສາ ໄປດູໝໍເລກໝໍຜາວ່າໂຕຊິເປັນຄົນຮັ່ງຄົນມີ ຄົນດີຄົນໄດ້ ຊິມີດວງດີ ວ່າຊັ້ນ ກໍໄປຄອຍແຕ່ດວງຢູ່ຫັ້ນລະ ຈັກວ່າດວງຊິໃດມັນຊິມາ ນອກຈາກດວງມະໂນຂອງເຮົາຊິທຳດີເທົ່ານັ້ນ ດວງອັນອື່ນມັນບໍ່ມາ. ພະພຸດທະເຈົ້າສອນໃຫ້ຮັກດວງມະໂນ ດວງຈິດດວງໃຈຂອງເຮົາໃຫ້ທຳດີ ຊີ້ລົງຫັ້ນ ເມື່ອມັນຈະໄປຫາດອກຫາດວງພາຍນອກ ໄປວ່າ ໄປບົນ ໄປບວງສວງ ບວງສວງຈິດ ບວງສວງໃຈເຮົາຫັ້ນ ໃຫ້ມັນທຳດີ ໃຫ້ລະຊົ່ວທຳດີ. ນີ້ເປັນຄຳສອນຂອງພະພຸດທະເຈົ້າທັງຫຼາຍ. ບາງຄົນເພິ່ນວ່າທຳບຸນ ວ່າຊັ້ນ ທຳບຸນເພິ່ນໄປກິນແຕ່ເຫຼົ້າ ເມົາແຕ່ຢາ ຂ້າແຕ່ງົວແຕ່ຄວາຍ ແລ້ວເອົາຊື່ບຸນໄປໃສ່ເອົາຊື່ໆ ເຂົາວ່າຊັ້ນ. ເຮົາເປັນປຸຖຸຊົນຄົນໜາ ກໍຊື່ພະອະລະຫັນເອົາໝົດຊະ ເປັນຫຍັງຊັ້ນນະ ຊື່ໄດ້ຊື່ເອົາກໍດອກຊັ້ນນະ. ປູກບໍລະເພັດ ປູກເຄືອເຂົາຫໍ່ແລ້ວ ໄປຊື່ວ່າປູກຕົ້ນຕານ ຄັນໄປຊື່ວ່າປູກເຂົ້າ ມັນກໍບໍ່ເປັນໄປ. ຫວ່ານພືດຈັ່ງໃດມັນກໍໄດ້ຜົນຈັ່ງຊັ້ນ. ຫວ່ານພືດເຂົ້າລົງໃນດິນ ໂອ້ຍ ຈົ່ງໃຫ້ເປັນເຂົ້າຊະຜູ້ຂ້າເຖີດ ວ່າຊັ້ນ. ເຮົາກໍບໍ່ຕ້ອງໄດ້ບົ່ນດອກ ມັນກໍເປັນເຂົ້າຢູ່ສ່ຳເກົ່າ. ເຮົາວາງພືດບຸນລົງໃນຈິດໃນໃຈ ໃນກາຍໃນວາຈາຂອງເຮົາ ຂໍຈົ່ງເປັນບຸນເຊີເດີ ວ່າຊັ້ນ ກໍບໍ່ໄດ້ວ່າ ມັນກໍເປັນບຸນຢູ່ສ່ຳເກົ່າ. ເຮົາຫຼັບຕາລົງ ຂໍໃຫ້ຜູ້ຂ້າມືດເຊີເດີ ວ່າຊັ້ນ ມັນກໍບໍ່ໄດ້ປາດຖະໜາ ມັນກໍມືດຢູ່ສ່ຳເກົ່າ. ມັນຂຶ້ນຢູ່ກັບເຫດທີ່ເຮົາທຳດີທຳຊົ່ວ. ຄັນເຮົາມືນຕາຂຶ້ນ ຕາເຮົາດີໆ ບໍ່ຕາຝ້າຕາຟາງ ແລະມີໄຟໄຕ້ຢູ່ ຂໍໃຫ້ເຫັນຮຸ່ງເຊີເດີ ເຮົາກໍບໍ່ໄດ້ອະທິຖານ ມັນເຫັນເອງມັນ. ບາບກໍເປັນຂອງທິບ ບຸນກໍເປັນຂອງທິບໝົດ. ເຫັນອະຍຳປະທັນຕາ ຊິວ່າບໍ່ເຫັນອະຍຳປະທັນຕາຈັ່ງໃດ? ເຫດກັບຜົນມັນບໍ່ຢູ່ຫ່າງກັນພໍກ້າວ. ເຫດນັ່ງຜົນກໍນັ່ງ ເຫດນອນຜົນກໍນອນ ເຫດນຶກຄິດຜົນກໍນຶກຄິດ ເຫດສົງໄສຜົນກໍສົງໄສ ເຫດເຂົ້າໃຈໃນຄວາມໝາຍນັ້ນໆ ຜົນກໍເຂົ້າໃຈໃນຄວາມໝາຍນັ້ນໆ. ເຫດປູກເຂົ້າຈ້າວ ຜົນກໍເປັນເຂົ້າຈ້າວ ເຫດປູກເຂົ້າໜຽວ ຜົນກໍເປັນເຂົ້າໜຽວ. ອັນນັ້ນມັນຍັງໄກຢູ່ ອັນນັ້ນ. ເຫດທາງຊິບຫາຍຊິໃຫ້ກາຍເປັນທາງຈະເລີນ ມັນຊິໄປໄດ້ຈັ່ງໃດ? ຄືໄປຫຼິ້ນເລກຫຼິ້ນຜາຊີ້ແຫຼະ ດວງບໍ່ດີ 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 ວ່າຊັ້ນ. ກໍດວງບໍ່ດີແລ້ວໄປຫຼິ້ນເລກ ແຕ່ຫຼິ້ນແຕ່ເລກແຕ່ຜາ ມັນກໍຊິບຫາຍວາຍວອດເບິດ. ຄັນພະເຈົ້າພະສົງຜູ້ຫວັງພົ້ນທຸກໃນວັດຕະສົງສານ ເທດໃຫ້ເຖິງສິນເຖິງທຳ ໂຕເພິ່ນໄປຜູກເອົາເລກ ຢຽບຍ່ຳທຳລາຍຄຳສອນຂອງພະເຈົ້າ. ແຕ່ວ່າພະບາງອົງກໍພັດຈັ່ງໄລຢູ່ແລ້ວ ພັດໄປຍິນດີນຳເຂົາ ເພາະບໍ່ຮູ້ຈັກຄວາມໝາຍສິນທຳຂອງເຈົ້າຂອງ ບໍ່ຄຳບໍ່ຫົວໂລ້ນເຈົ້າຂອງ ບໍ່ຮູ້ຈັກຄວາມໝາຍຄຳສອນພະພຸດທະເຈົ້າ. ບໍ່ສົມວ່າ ອະນຸດຕະລັງ ປຸນຍັກເຂດຕັງ ໂລກັດສາຕິ ຜູ້ເວົ້າຢູ່ດຽວນີ້ເປັນຜູ້ສົມແລ້ວບໍ່ ຊັ້ນ? ບໍ່ກໍບໍ່ວ່າ ສົມກໍບໍ່ວ່າ ບໍ່ສົມກໍບໍ່ວ່າ ແລ້ວແຕ່ຜົນຂອງກຳທີ່ຕັດສິນ. ອັນນີ້ຍອມໃຫ້ພະຍາກຳເປັນຜູ້ຕັດສິນ. ນາຍນິບານກໍຄືພະຍາກຳຫັ້ນລະ ເປັນຜູ້ຕັດສິນ. ໄປສຽນໄປສອນໃຫ້ຍາດໃຫ້ໂຍມຝຶກປືຫຼິ້ນເລກຫຼິ້ນຜາ ຫຼິ້ນບັດຫຼິ້ນເບີ ໄປສົ່ງເສີມອະບາຍະມຸກທຸກປະເພດ ກໍຊິກົງກັບຄຳວ່າ ອະນຸດຕະລັງ ປຸນຍັກເຂດຕັງ ໂລກັດສາຕິ ຈັ່ງໃດ? ອະນຸດຕະລັງ ປາປະເຂດຕັງ ໂລກັດສາຕິ ແລະ ເປັນເຂດບາບຂອງໂລກນັ້ນແຫຼະ. ຂອງພະບວດມາໃນພະພຸດທະສາສະໜານີ້ ບໍ່ໄດ້ວ່າພະເຈົ້າ ພະຂ້ອຍ ພະກູ ພະມຶງ ພະບ້ານແວງ ພະຫຼຸບປຶ້ງ ພະບ້ານໂຄກ ພະບ້ານບຸງເດ້. ພະຈັງຫວັດນະຄອນພະນົມ ພະມຸກດາຫານ ພະຄຳສະອີ ບໍ່ໄດ້ວ່າເດ້. ຕາມຄຳສອນຂອງພະພຸດທະເຈົ້າ ອະນຸດຕະລັງ ປຸນຍັກເຂດຕັງ ໂລກັດສາຕິ ເປັນນາບຸນຂອງໂລກພຸ້ນ. ພະສົງຜູ້ທີ່ເປັນນາບຸນຂອງໂລກໄດ້ ນັບແຕ່ພະໂສດາບັນຂຶ້ນໄປ. ປະຕິບັດເພື່ອພົ້ນທຸກໃນວັດຕະສົງສານ ບໍ່ໄດ້ປະຕິບັດເພື່ອຫາປັດໄຈສີ່ ຈີວອນ ບິນທະບາດ ເສນາສະນະ ແລະ ເພສັດ, ບໍ່ໄດ້ປະຕິບັດເພື່ອແຂ່ງລາບ ແຂ່ງຍົດ ແຂ່ງຍົດໃນວັດຕະສົງສານ, ປະຕິບັດເພື່ອທຳລາຍກິເລດ ຕ່ອຍກິເລດເຈົ້າຂອງ. ພົ້ນຫຼືບໍ່ພົ້ນ ກໍບໍ່ຕ້ອງທີ່ຕົນຕາຍກ່ອນໄຂ້. ພົ້ນບໍ່ພົ້ນກໍຊິຍອມໃຫ້ໄຟໄໝ້ຢູ່ຈັ່ງຊີ້ບໍ? ຊິບໍ່ບືນອອກບໍ? ເວົ້າຈັ່ງຊັ້ນ. ໂຍມ ຜູ້ທີ່ເປັນໂຍມເຕັມພູມໄດ້ ກໍເປັນຜູ້ມີສິນຫ້າບໍລິບູນ ຈຶ່ງຈັດເປັນສຸປະຕິປັນໂນຝ່າຍໂຍມ. ແລ້ວບໍ່ຫຼິ້ນເລກ ບໍ່ຫຼິ້ນຜາ ບໍ່ຫຼິ້ນບັດ ບໍ່ຫຼິ້ນເບີ ບໍ່ຄ້າຂາຍເຄື່ອງປະຫານ ບໍ່ຄ້າຂາຍມະນຸດ ບໍ່ຄ້າຂາຍສັດເປັນ ແລະ ເນື້ອສັດທີ່ຕົວຂ້າເພື່ອເປັນອາຫານ ບໍ່ຄ້າຂາຍນ້ຳເມົາ ບໍ່ຄ້າຂາຍຢາພິດ ບໍ່ຄົບມິດຊົ່ວ. ບໍ່ໄດ້ຖືວ່າຊິອຶດຢາກຕາຍ ຄັນຮັກສາສິນຫ້າ ຖືວ່າໄດ້ຊັບເຕັມໄຕໂລກະທາດແລ້ວ ເລືອກສິນແລະຊັບ ຫຼື ສຳມາທິດຖິຊັບ ຫຼື ປັນຍາຊັບ ຖືກໝົດເອົາໂລດ. ສຳມາທິດຖິຊັບກໍຖືກ ປັນຍາຊັບກໍຖືກ ສຸປະຕິປັນນະຊັບກໍຖືກ ເພາະຖືກສຸປະຕິປັນໂນແລ້ວ. ບັນທິໂຕ ຄະລະມາວະສັງ ວ່າຊັ້ນ ບັນທິດເປັນຜູ້ຄອງເຮືອນ ຜູ້ຄອງວັດກໍບັນທິດຄືກັນນັ້ນລະ ບໍ່ວ່າແຕ່ຜູ້ຄອງເຮືອນ. ນັດຖິພາລາປະລິນາຍະກາ ວ່າຊັ້ນ ຄົນພານໄມ່ໃຊ່ຄົນຫົວໜ້າ. ປັນທິຕາປະລິນາຍະກາ ບັນທິດເທົ່ານັ້ນເປັນຫົວໜ້າ ວ່າຊັ້ນ. ຄັນນ້ອມມາໃນທາງປະລະມັດ ຊິນ້ອມຈັ່ງໃດ? ຍາມຈິດໃຈມັນຄິດຢາກຂ້າສັດລັກຊັບປະພຶດຜິດໃນກາມນັ້ນນະ ມັນສົ່ງເສີມໃນທາງຜິດນັ້ນ ຍາມນັ້ນລະ ມັນເປັນພານ ຢ່າໄປຄົບມັນ ພະນາກິດຂອງໃຜຂອງມັນ ນ້ອມເຂົ້າມາເປັນໂອປະນະຍິໂກ ໃນທາງປະລະມັດ ເພາະມັດເຂົ້າມາໃນຈິດໃນໃຈ ມັນຈັ່ງຊິປະຕິບັດງ່າຍ. ໃຫ້ມັນເປັນນິທານໃຈຂອງໂຕ ນິທານທີ່ເອົາມາເວົ້າມື້ນີ້ເປັນນິທານຂອງເພິ່ນ ເປັນນິທົມຂອງເພິ່ນ ເປັນນິຍາຍຂອງເພິ່ນ. ຄັນນິຍາຍຂອງເຮົາ ນິທານຂອງເຮົາ ນິທົມຂອງເຮົາໄປໃນທາງບາບ ເຮົາກໍໄປໄດ້ຮັບຜົນໃນທາງບາບຫັ້ນລະ. ເມື່ອທຳລົງໄປແລ້ວ ບໍ່ຕ້ອງການມັນກໍໄດ້ຮັບ ທັງດີກໍຄືກັນ ທັງຊົ່ວກໍຄືກັນ. ຄັນເມື່ອເຫັນຊັດເປັນຈັ່ງຊັ້ນແລ້ວ ຄຳສອນຂອງພະພຸດທະເຈົ້າກໍບໍ່ແມ່ນຄຳສອນຂີ້ເທັດແລ້ວບາດນີ້. ເພິ່ງເຈົ້າຂອງໄດ້ລະບາດນີ້. ຄັນຈິດໃຈບໍ່ມີຄວາມດີ ປະພຶດບໍ່ດີ ຊິເອົາອັນໃດເປັນເຄື່ອງເພິ່ງເຈົ້າຂອງຊັ້ນ? ຄວາມຊົ່ວຊິໃດມັນກໍມາຫາເຈົ້າຂອງໃຫ້ໝົດນັ້ນແຫຼະ. ເຮັດຫຍັງເຮັດໃຫ້ເຈົ້າຂອງໝົດ ເຮັດໃຫ້ຜູ້ອື່ນ ຊິເຂົ້າໃຈເຮັດໃຫ້ຜູ້ອື່ນບໍ່ໄດ້. ນັ່ງກໍນັ່ງໃຫ້ເຈົ້າຂອງ ຜູ້ອື່ນນັ່ງແທນກໍບໍ່ໄດ້. ນຶກກໍນຶກໃຫ້ເຈົ້າຂອງ ຜູ້ອື່ນນຶກແທນກໍບໍ່ໄດ້. ຟັງກໍຟັງໃຫ້ເຈົ້າຂອງ ຜູ້ອື່ນຟັງແທນກໍບໍ່ໄດ້. ພູດກໍພູດໃຫ້ເຈົ້າຂອງ ຜູ້ອື່ນພູດແທນກໍບໍ່ໄດ້. ຄຳວ່າເທດກໍເທດໃຫ້ເຈົ້າຂອງຟັງຄືກັນຫັ້ນລະ. ຄັນເຈົ້າຂອງດີປານເໝືອນຈັ່ງຄຳເຈົ້າຂອງເທດນີ້ກໍເປັນຂອງຈິງ. ຄັນເຈົ້າຂອງບໍ່ດີເໝືອນດັ່ງເຈົ້າຂອງເທດນີ້ ມັນກະທັບເຈົ້າຂອງຢູ່ສ່ຳເກົ່າຫັ້ນລະ. ກໍເພາະເຮັດໃຫ້ເຈົ້າຂອງ ຜູ້ຟັງກໍຄືກັນຫັ້ນລະ. ເວົ້າຈັ່ງຊັ້ນ ເທດແຕ່ປາກຊື່ໆ ຈິດໃຈເຈົ້າຂອງເພິ່ນມຸ່ງແນວອື່ນພຸ້ນ ມັນກະທັບເຈົ້າຂອງຢູ່ສ່ຳເກົ່າຫັ້ນລະ ມັນບໍ່ໄປທັບຜູ້ອື່ນ. ຜູ້ຟັງກໍຄືກັນຫັ້ນລະ ຜູ້ປະຕິບັດກໍຄືກັນ ຈັ່ງວ່າເຮັດເອົາໃຜເອົາມັນແໝ. ຄັນທາງຊົ່ວຊິໄດ້ມາ ຂ້າສັດລັກຊັບກໍແມ່ນເຮົາຊະ ປະພຶດຜິດໃນກາມກໍແມ່ນເຮົາຊະ ຫຼິ້ນເລກຫຼິ້ນຜາກໍແມ່ນເຮົາຊະ ຂີ້ຄ້ານນອນເວັນກໍແມ່ນເຮົາຊະ ຂ່າວໄປທາງທຸກກໍແມ່ນຂ່າວເຮົາຜູ້ດຽວຫັ້ນ. ຂ່າວໃຫ້ທານ ຮັກສາສິນ ພາວະນາ ມີເມດຕາ ພາວະນາຫາລ້ຽງຊີວິດໂດຍທາງທີ່ຊອບຫັ້ນ. ທາງຂ່າວດີກໍເປັນຂ່າວຂອງເພິ່ນຕິຫັ້ນນີ້ ຄືຈັ່ງເຮົານຳຂ່າວເພິ່ນມາເຫຼັ້ມກາງຢູ່ນີ້ລະ. ຂ່າວເພິ່ນປະຕິບັດເພື່ອພົ້ນທຸກໃນວັດຕະສົງສານ ເພິ່ນ ລະໂລບ ລະໂກດ ລະຫຼົງໄປແລ້ວ ເພິ່ນເຂົ້າສູ່ພະນິບພານ. ອັນນັ້ນກໍແມ່ນຂ່າວຂອງເພິ່ນຫັ້ນນີ້. ບາດນີ້ຊິເຮັດຂ່າວຂອງໝູ່ເຮົາຫັ້ນນີ້ ຂ່າວຂອງໃຜຂອງມັນຫັ້ນນີ້. ເຮົາໄປທາງດີຫຼືທາງຊົ່ວ ເຮົາກໍຕ້ອງຮູ້ຈັກເອງ. ໃຜຊິຮູ້ຈັກທໍ່ເຮົາ? ເຮົານຶກຈັ່ງໃດເຮົາກໍຮູ້ຈັກ ເຮົາຄິດຈັ່ງໃດເຮົາກໍຮູ້ຈັກ. ດຽວນີ້ ຜູ້ອື່ນມາທຳນາຍທາຍທັກເຮົານັ້ນ ມາລຽບກ້າງເຮົາດອກ ຂອງເຮົາຮູ້ຈັກກ່ອນແລ້ວ. ດຽວນີ້ເຈົ້າເວົ້າແຕ່ປາກຊື່ໆດອກ ຫົວໃຈເຈົ້າບໍ່ສົນໃຈໃນທຳຈັກເມັດ ວ່າຊັ້ນ. ແມ່ນເຂົາມາທ້ວງ ເຂົາກໍມາທ້ວງທີຫຼັງເຮົາ. ຄັນເຮົາຈິດໃຈເຮົາເປັນຈັ່ງຊັ້ນ ເຮົາກໍເປັນກ່ອນເຂົາແລ້ວ. ບໍ່ນາ ເວົ້າອີ່ຫຼີນາ ດຽວນີ້ປະຕິບັດອີ່ຫຼີ ສົນໃຈອີ່ຫຼີ ວ່າຊັ້ນ. ເຮົາກໍຮູ້ຈັກໃນເຮົາ ໃຜຊິມາຮູ້ຈັກທໍ່ເຮົາ? ຜູ້ອື່ນຊິມາທຳນາຍທາຍທັກ ເຖິງຊິຈິງກໍຕາມ ກໍບໍ່ຄວນໃຫ້ຄະແນນຜູ້ອື່ນ ໃຫ້ຄະແນນເຮົາພີ້ກ່ອນ ຂອງເຮົາຮູ້ຈັກກ່ອນຜູ້ນັ້ນແລ້ວ. ເຫດຈັ່ງຊັ້ນ ເຈໂຕປະລິນຍາຍານຈຶ່ງບໍ່ເປັນຂອງສຳຄັນ ໃນປາຕິຫານທັງສາມ ອິດທິປາຕິຫານ ລິດເປັນອັດສະຈັນ ກໍເສື່ອມເປັນຄືກັນ. ພະໂມກຄັນລາກໍເຫາະເຫີນເດີນອາກາດໄດ້ ກໍບໍ່ພົ້ນຕາຍເດ້. ພະພຸດທະເຈົ້າໝຸ່ນດຳດິນບິນບົນໄດ້ໝົດນັ້ນແຫຼະ. ຄ້ຳດວງພະອາທິດເພິ່ນກໍໄດ້ ຫອບຂີ້ດິນໝົດແຜ່ນດິນນີ້ ຖິ້ມລົງໃນທະເລກໍໄດ້ ກໍບໍ່ພົ້ນຕາຍ. ອາເທສະນາປາຕິຫາລິຍະ ປາຕິຫານ ດັກໃຈເປັນອັດສະຈັນ ອັນນີ້ກໍບໍ່ສຳຄັນ. ອະນຸສາສະນີປາຕິຫານນີ້ລະສຳຄັນ ຄຳສອນອັດສະຈັນ ທຳດີໄດ້ດີ ທຳຊົ່ວໄດ້ຊົ່ວ ເປັນປາຕິຫານນີ້ທຸກໆທ່ານ ທຸກໆຄົນ ຢູ່ທຸກຕົວສັດ. ອັນນີ້ ເຖິງເຂົາຊິຮູ້ຫຼືບໍ່ຮູ້ກໍຕາມ ມັນເປັນປາຕິຫານຢູ່ໃນຕົວ. ມືນຕາຂຶ້ນເປັນປາຕິຫານທັງເຫັນຮຸ່ງແລ້ວເດ້ ຫຼັບກໍເປັນປາຕິຫານທັງມືດ. ອຸປະມາຄືທຳບາບກໍເປັນປາຕິຫານທັງບາບ ທຳບຸນກໍເປັນປາຕິຫານທັງບຸນ. ອັນໃດພະພຸດທະເຈົ້າຫງາຍໄວ້ໃຫ້ເຮົາໝົດແລ້ວ. ຄັນແມ່ນອາຫານ ກໍມັນແຕ່ງໄວ້ສົດໆ ຮ້ອນໆ ມັກແນວໃດໃຫ້ເລືອກກິນ ລູກຫຼານເອີຍ. ລ້າງມືດີໆຊະ. ບໍ່ມີຍາມບູດຍາມເນົ່າຈັກເທື່ອ. ອາຫານພາຍນອກຂອງເຮົາບູດເນົ່າເປັນ. ຄຳສອນຂອງພະພຸດທະເຈົ້ານີ້ບູດເນົ່າບໍ່ເປັນ. ເປັນຄຳສອນທີ່ມີຄ່າຢູ່ທຸກຍຸກທຸກສະໄໝຂອງໂລກ, ແຕ່ຫາກເປັນໜ້າທີ່ຂອງນັກປາດທີ່ສັນລະເສີນ, ບໍ່ແມ່ນນັກເປດທີ່ມາສັນລະເສີນ. ນັກເປດຊິມາສັນລະເສີນຈັ່ງໃດ ຂອງມັນບໍ່ເຫັນຮຸ່ງ. ຊິໃຫ້ຄົນຕາບອດມາແຍ່ກົ້ນເຂັມຈັ່ງໃດ ມັນກໍບໍ່ເຫັນຮຸ່ງຊິແຍ່. ຊິໃຫ້ແມງວັນຂຽວມາເຫຼື້ອມໃສເກສອນດອກໄມ້ ມັນກໍມາບໍ່ໄດ້. ເພາະວ່າມັນຖືວ່າເປັນຂອງສະແຫຼງມັນ, ບໍ່ຖືກນິໄສກັບມັນ. ມີແຕ່ແມງພູແມງເຜິ້ງເທົ່ານັ້ນເຫຼື້ອມໃສໃນເກສອນດອກໄມ້. ມັນໄປຫາກິນ ມັນກໍບໍ່ກະທົບກະເທືອນດອກໄມ້, ບົວບໍ່ຊ້ຳ ນ້ຳບໍ່ຂຸ່ນ, ບໍ່ຂີ້ໃສ່ຄືແມງວັນຂຽວ. ແມງວັນຂຽວນີ້ຂີ້ໃສ່ພ້ອມ ເປັນໜອນພ້ອມ. ອຸປະມາຄືຄົນພານ, ອຸປະມາຄືໄປທາງບາບນັ້ນ. ພຽງສິນຫ້າເທົ່ານັ້ນລະ ໂລກທັງຫຼາຍກໍສະຫງົບ. ປານາຕິບາດ ບໍ່ໄປຂ້າສັດລັກຊັບ, ບໍ່ໄປຂ້າສັດໃສ. ເຄື່ອງອາວຸດຍຸດທະພັນກໍບໍ່ຈຳເປັນຕ້ອງຊິເຮັດ. ຊິໄດ້ກິນໃສວ່າຊັ້ນ, ມັນຍັງມີແນວກິນຢູ່ຫັ້ນແຫຼະ. ພະນີ້ເດ້ ບໍ່ໄດ້ຂ້າຈັກໂຕ ສາມາດໄດ້ກິນ. ຜູ້ຂີບາບໜາສາໂຫດ ເຂົາຂ້າຂາຍຢູ່ໃນຕະຫຼາດພຸ້ນ ເຮົາກໍໄປຊື້ເອົາລະບໍ? ມັນມີປະຈຳຢູ່. ເຮົາຊິເອົາເຂົາມາທຽບເຮັດຫຍັງ? ເວົ້າຫຍັງເອົາແຕ່ພະພຸດທະເຈົ້າມາທຽບວ່າຊັ້ນ. ເຮົາບໍ່ດີຄືເພິ່ນວ່າຊັ້ນ. ກໍແມ່ນລະ ຫາກບໍ່ແມ່ນ. ຄັນເຮົາເອົາຄົນພໍປານເຮົາມາທຽບເຮົາເດ້ລະຫານີ້, ເຮົາພັດແຮ່ງຊິຊົ່ວກວ່າເຂົາໄປຈັກພັນເທື່ອພຸ້ນຕົວະລະຫານີ້. ເອົາຄົນດີປານນັ້ນ ເຮົາກໍຍັງບໍ່ດີປານເພິ່ນນີ້. ກໍເຜື່ອເໜືອຕົກໃຕ້ໄຫຼລົງໂຮມຄຳພໍ່ແມ່ນ. ຄັນເອົາຄົນຕ່ຳກວ່າເຮົາມາເປັນອາຈານເດ້ລະຫານີ້, ເຮົາຊິບໍ່ຕ່ຳໄປກວ່າເຂົາຈັກລ້ານເທື່ອພຸ້ນບໍ? ແຕ່ເອົາຄົນພໍສະເໝີເຮົາມາເປັນໝູ່, ເຮົາກໍຍັງຕ່ຳກວ່າເຂົາໄປແລ້ວ. ເຫດຈັ່ງຊັ້ນຈຶ່ງເອົາພະອະລິຍະເຈົ້າມາເປັນຢ່າງຢ່າງ. ອະລິຍະແປວ່າຜູ້ປະເສີດ ວ່າຊັ້ນ. ມີພະໂສດາບັນ ສະກະທາຄາມີ ອະນາຄາມີ ອະລະຫັນເປັນຕົ້ນ. ກໍຄົນເຮົານີ້ລະເປັນພະໂສດາບັນ ສະກະທາຄາມີ ອະນາຄາມີ ອະລະຫັນກໍໄດ້ ຂາສອງແຂນສອງຫົວໜຶ່ງນີ້ລະ ເຄື່ອງທົດສອບມັນມີຢູ່. ຂະໜາດເຮົາຫາກວ່າສຳຄັນວ່າ ອະບາຍະມຸກທຸກປະເພດນີ້ ມັນຊິແກ້ແຄ້ນໄດ້ ມັນບໍ່ຈິບຫາຍດອກ ວ່າຊັ້ນ. ກໍໃຫ້ຊາບເຖີດວ່າ ເຮົານີ້ຍັງເປັນລີ້ນ ບໍ່ທັນຮູ້ຈັກລົດແກງຢູ່ ໂອ້ຍ ຍັງເປັນຊ້ອນ ຍັງບໍ່ທັນຮູ້ຈັກລົດແກງໃນພະສາສະໜາຢູ່ ໄດ້ແຕ່ປາກຊື່ໆ. ຜູ້ໃດເຫັນທຳ ຜູ້ນັ້ນເຫັນລາວ, ຜູ້ໃດເຫັນລາວ ຜູ້ນັ້ນເຫັນທຳ, ຜູ້ໃດປະຕິບັດທຳ ຜູ້ນັ້ນປະຕິບັດລາວ, ພະພຸດທະເຈົ້າວ່າຈັ່ງຊັ້ນ. ຜູ້ໃດບໍ່ເຫັນລາວ ຊິມາຜູກຊາຍຈີວອນຕິດກັບລາວຢູ່ ຊິມານອນກອດລາວຢູ່ ກໍບໍ່ເຫັນລາວ ເພາະບໍ່ເຫັນທຳ. ຈຶ່ງວ່າປະຕິບັດບູຊາມີອານິສົງມາກ. ຊິເອົາດອກໄມ້ບູຊາມາເຕັມແຜ່ນຟ້າແຜ່ນດິນ ກໍບໍ່ທໍ່ປະຕິບັດບູຊາ, ແຕ່ຫາກບໍ່ປະໝາດ ດີກວ່າມັນຫ່ຽວຖິ້ມໄປຊື່. ຄັນມີຜູ້ໃຫ້ເປັນທຳກໍຕ້ອງບູຊາ. ພະອັນຫ້າມບໍ່ໃຫ້ໄປຫັກມາ, ຫ້າມບໍ່ໃຫ້ໄປຫາຊື້ມາ. ຄັນມີຜູ້ໃຫ້ໂດຍເປັນທຳກໍຕ້ອງບູຊາ, ຄືເຂົາໃຫ້ພະມາໄລນັ້ນ ກະທາຊາຍເອົາດອກບົວໃຫ້ພະມາໄລ. ໂອ້ ດອກບົວນີ້ໄດ້ມາໂດຍທາງທີ່ຊອບ, ລາວບໍ່ໄດ້ບອກເຂົາ ວ່າຊັ້ນ. ລາວເຂົ້າຊານໄດ້ໂດຍເລັວ ວ່າຊັ້ນ. ລາວຈະເຂົ້າຊານໄປບູຊາທາດໃຈແກ້ວຈຸນລະມະນີ ວ່າຊັ້ນ. ເພິ່ນກໍເລີຍຫໍຂຶ້ນໄປບູຊາທາດໃຈແກ້ວຈຸນລະມະນີ. ເສື້ອລັດນິ້ວມືດຽວ. ພະອະລະຫັນແທ້ກໍຍັງບໍ່ປະໝາດ ອາມິດສະບູຊາ. ບາງທ່ານເຫັນໜ້າດຽວ ອາມິດສະບູຊາບໍ່ຄວນເຮັດດອກ, ເກັບໄປສົມຖິ້ມຊະ. ທຽນໄຂໝູ່ນີ້ ໄມ້ຂີດໄຟໝູ່ນີ້ ທຽນໄຂໝູ່ນີ້ ກະທູບໝູ່ນີ້ ເຂົາເອົາມາໃຫ້ ເຫັນໜ້າດຽວໂພດ ບໍ່ຍອມບໍ່ລົງ. ຜູ້ຂ້າໄດ້ມາໂດຍເປັນທຳກໍຕ້ອງບູຊາຕິ. ເຮົາບໍ່ໄດ້ໄປແຜ່ໄປຂໍເຂົາ. ນາງອຸບົນວັນນາ ເອົາດອກບົວໄປບູຊາພະປັດເຈກ. ເກີດມາໃນພົບໃດຊາດໃດ ໃຫ້ຂ້າພະເຈົ້າມີສີດັ່ງດອກບົວນີ້ເຖີດ. ເກີດມາໃນພົບໃດຊາດໃດກໍມີສີຈັ່ງດອກບົວ ຈັ່ງໄດ້ຊື່ວ່າອຸບົນ. ອຸບົນກໍຊິແປວ່າດອກບົວຕົວະ ອຸປະລະນັ້ນ. ກຳ ແລະ ຜົນຂອງກຳທີ່ທຳບໍ່ດີນັ້ນ ມັນກໍໜ້າກົວ ນຳໄປຫຼາຍຊາດຫຼາຍພົບ ຈົນຊາດເຂົ້າສູ່ພະນິບພານ. ຜົນຂອງກຳທີ່ທຳດີ ມັນກໍນຳໄປຫຼາຍຊາດຫຼາຍພົບ ຈົນເຂົ້າສູ່ພະນິບພານ ຄືກັນນັ້ນລະ. ສະບຽງບາບກັບສະບຽງບຸນນີ້ ນຳໄປຕາມຈົນເຖິງພະນິບພານ. ແຕ່ວ່າຜູ້ເພິ່ນເປັນພະອະລະຫັນແລ້ວນັ້ນ ຊິນຳຕາມເພິ່ນປານໃດ ມັນກໍບໍ່ທັນເດ້ລະ. ໄປກໍໄປພອດແຕ່ເຮືອນຮ້າງເພິ່ນ ຄືພະໂມກຄັນລາຫັ້ນແຫຼ້ວ. ເພິ່ນເປັນກຳວ່າຊິຫາອຸບາຍເອົາແມ່ໄປປ່ອຍ ແຕ່ບໍ່ທັນໄດ້ປ່ອຍດອກ. ພໍເປັນພະອະລະຫັນມາ ເກີດມາພົບໃດຊາດໃດກໍຖືກແຕ່ເຂົາທຳລາຍເພິ່ນ ຈົນຊາດເປັນພະອະລະຫັນ. ນີ້ຖືກໂຈນມາຂ້າມາຕີເພິ່ນ ຫໍເຫີນເດີນອາກາດໄດ້ກໍໄດ້. ອັນນັ້ນເສດຂອງບາບ ຮຽກວ່າເວນ. ບາດຊິຕາຍກໍຕາຍຍ້ອນຄ້ອນເຂົາເພິ່ນກໍໄດ້ ເລີຍເຂົ້າສູ່ອະນຸປາທິເສສະນິບພານ. ເຂົາມາຄັ້ງທີໜຶ່ງເພິ່ນກໍຫໍໜີ. ຢູ່ມາຢູ່ມານີ້ ເພິ່ນຮູ້ຈັກບຸບພະກຳຂອງເພິ່ນ ເພິ່ນກໍເລີຍໄປລາພະພຸດທະເຈົ້າ ແລ້ວກໍເລີຍຍອມໃຫ້ເຂົາຂ້າ. ແຕ່ວ່າກິເລດຂອງເພິ່ນບໍ່ມີ. ເພິ່ນກໍຄຽດໃຫ້ໝໍຍໍໄຫລົງລຸ່ມ ກໍໄປຕີຕະປາຕູມໆຢູ່ຊັ້ນແຫຼ້ວ. ອຸປະມາຄືເຮົາມາຢູ່ໃນເຮືອນ ເຮືອນເຮົາຮ້າງແລ້ວ ປະຖິ້ມແລ້ວ ຂອງອັນດີໆຂົນໜີໝົດລະ ຍັງແຕ່ເສດມັນ. ມາສຸມກໍສຸມແທ້ແມ່ ຂອງດີຂ້ອຍຂົນໜີໝົດລະ ສຸມເຮືອນຮ້າງຂ້ອຍອະ. ໝາຍຄວາມວ່າກຳອັນນີ້ຕາມເຖິງ ເຊັ່ນພະອົງເຈົ້າເຮົາເຄີຍໄດ້ວາງຢາເຂົາຜິດ ເຂົາຕາຍໂດຍບໍ່ເຈດຕະນາ ກໍຍັງບັນດານໃຫ້ໄປສັນໝູງ່ວນ. ເຄີຍໄດ້ຕອກຢາງປີງແຕ່ເປັນເດັກນ້ອຍ ລ້ຽງງົວລ້ຽງຄວາຍ ປີງກັບງົວກັບຄວາຍ ແລ້ວກໍເອົາມາສຽບທາງນີ້ໃສ່ຂີ້ດິນ ສຽບທາງນີ້ໃສ່ຂີ້ດິນ ດຶງມາ. ພະອົງເຈົ້າກໍໄດ້ໄປປະລິນິບພານຢູ່ບ່ອນນາງຮັງທັງຄູ່ນັ້ນ ປິ່ນຫົວໃສ່ຕົ້ນຮັງ ປິ່ນຕີນໃສ່ຕົ້ນຮັງ. ອັນນັ້ນເພິ່ນກໍບໍ່ມີຜິດມີສົງຂອງເພິ່ນ ຖ້ວມໄປແລ້ວ ເປັນອະໂຫສິກຳໄປແລ້ວ ກຳໃຫ້ຜົນສຳເລັດແລ້ວ ແຕ່ຜົນຂອງກຳຫາກນຳຢູ່. ອັນນີ້ເຮົານີ້ ຄັນຜົນຂອງກຳນຳຢູ່ ເຮົາບໍ່ທັນເປັນພະອະລະຫັນ ມັນກໍໄດ້ເທິງເຂົາເທິງໜັງນັ້ນແຫຼ້ວ ວ່າຊັ້ນເຖາະ ກໍໄດ້ຄາໂຄງນັ້ນແຫຼ້ວ ເວົ້າຊັ້ນເອົາໂລດ. ສັດທຸກຕົວສັດກໍຕ້ອງຊິໄປພະນິບພານເບິດ ຄິວຢູ່ພຸ້ນ ແຕ່ມັນຍັງບໍ່ທັນມີຄິວ. ຜູ້ມີສິນຫ້າບໍລິສຸດ ມີທານ ມີສິນ ມີພາວະນາ ມີຄິວລະ ພວກນີ້ເປັນນິຍະໂຕບຸກຄົນແນ່ນອນ ແນ່ນອນຊິເຂົ້າສູ່ພະນິບພານ ຢ່າງຕ່ຳກໍເກີດອີກເຈັດຊາດ ອັດຖາມາມາທິຍັນຕິ ບໍ່ເອົາຖືເອົາພົບທີແປດ ຢ່າງກາງເກີດອີກສາມຊາດ ຢ່າງເລັວທີ່ສຸດເກີດອີກຊາດໜຶ່ງ ກໍເຂົ້າສູ່ພະນິບພານ. ນີ້ຮຽກວ່າພົມມະຈັນເບື້ອງຕົ້ນ ຮຽກວ່າສຸປະຕິປັນໂນ. ຄຳວ່າສຸປະຕິປັນໂນນີ້ບໍ່ໄດ້ໝາຍແຕ່ພະພິກສຸສາມະເນນເດ້ ໝາຍຄາລະວາດນຳ ອຸຊຸຍະຍະສາມີກໍເໝືອນກັນ ແຕ່ຄາລະວາດໄດ້ພະອະລະຫັນນັ້ນ ຫັ່ງບໍ່ສາມາດຊິຢູ່ເກີນ 7 ວັນ ຖ້າບໍ່ບວດ. ເພາະເພດຄາລະວາດມັນເປັນຫີນະເພດ ບໍ່ສົມຖານະພະອະລະຫັນຊິຢູ່. ສ່ວນຄາລະວາດໄດ້ພະອະນາຄາມີນັ້ນ ຊິໄປຢູ່ໄປຈົນຕະຫຼອດອາຍຸໄຂຂອງມະນຸດ. ເວັ້ນໄວ້ຕັ້ງແຕ່ມີກຳ ໃນສ່ວນຕາຍໂຫງຕາຍໄຂ້ຕາຍໜາວໄປຈັ່ງຊັ້ນ ສາມາດຊິເກີນ 7 ວັນໄປໄດ້ ວ່າຈັ່ງຊັ້ນເຖາະ. ຄາວນີ້ຄັນເມື່ອເປັນຈັ່ງຊັ້ນ ເມື່ອທຳຄຳສອນຂອງພະພຸດທະເຈົ້າບໍ່ລຳອຽງເຂົ້າອັນໃດຈັ່ງຊັ້ນ ບໍ່ລຳອຽງເຂົ້າຊັ້ນວັນນະຈັ່ງຊັ້ນ ເຮົາຢູ່ຄາລະວາດ ເຮົາກໍສາມາດປະຕິບັດໄດ້ດີຢູ່ຄືກັນ. ສູທ່ານທັງຫຼາຍບໍ່ຢາກບວດກໍຢ່າບວດ ບໍ່ແມ່ນຊິ ລາວຕະຖາຄົດກໍບໍ່ແມ່ນຊິໃຫ້ບວດໝົດໂລກດອກ ມອງເຫັນຄັກພໍແຮງຫັ້ນລະ. ຄັນບວດໝົດໂລກຊິໄປບິນທະບາດນຳໃຜ? ເພິ່ນມອງເຫັນພໍແຮງແລ້ວ ເຮັດຈັ່ງຊັ້ນເພິ່ນຈັ່ງແນະນຳຢູ່ ແນະນຳໃຫ້ຍິນດີ. ຄັນຜູ້ຕ້ອງການທຳຊັ້ນສູງໂດຍເລັວ ກໍຕ້ອງລະຄາລະວາດ ເພາະຄາລະວາດມັນມີການງານຫຼາຍ. ຄັນເຮົາຊິເອົາພຽງແຕ່ພະໂສດາບັນ ສະກະທາຄາມີ ອະນາຄາມີກໍດີ ຫຼືຊິເອົາພະອະລະຫັນກໍດີ ລາວກໍມີສິດເໝືອນກັນ ຢູ່ທາງຄາລະວາດ ມີສິດທີ່ທຳໄດ້ເໝືອນກັນ. ພູມຂອງພະໂສດາບັນ ບໍ່ຂ້າສັດລັກຊັບ ບໍ່ປະພຶດຜິດໃນກາມ ຍອມຕາຍຕໍ່ສິນ ຮັກສິນຍິ່ງກວ່າຊີວິດ ຮັກຂໍ້ວັດປະຕິບັດຍິ່ງກວ່າຊີວິດ ເສຍຊີບດີກວ່າເສຍສັດ. ຄັນມີສັດກໍຕ້ອງມີສິນ ຄົນເຮົາ ຄັນບໍ່ມີສິນກໍບໍ່ມີສັດຄືກັນຫັ້ນລະ. ສັດກັບສິນອາໄສນຳກັນ ສັດຈະຄວາມຈິງໃຈຄືປະພຶດສິ່ງໃດຂໍໃຫ້ໄດ້ຈິງ ມັນກໍເປັນຕົວສິນຢູ່ຂອງເກົ່ານະ ກໍເປັນຕົວສະມາທິຢູ່ຄືເກົ່າຂອງເກົ່າລະ ເພາະມັນຕັ້ງໝັ້ນຢູ່ໃນຫັ້ນ ກໍເປັນຕົວປັນຍາຢູ່ຄືຂອງເກົ່ານະ ເພາະມັນລອບຄອບຢູ່ໃນອັນນັ້ນ ແນ່. ຈາຄະສະຫຼະສິ່ງທີ່ເປັນຂ້າສຶກແກ່ຄວາມຈິງໃຈ ອັນໃດມັນຊິມາເປັນຂ້າສຶກຕໍ່ຄວາມສັດຂອງເຮົາ ເຮົາໄດ້ຕັ້ງສັດໄວ້ແລ້ວ ເຮົາສະຫຼະມັນ ບໍ່ໃຫ້ມັນມາລົບກວນ. ຄັນເຮົາໄປຮັກສາສິນແດ່ ພັດໄດ້ຍິນຄົນເຍີ້ຍ ເພາະວ່າ ໂອ້ຍ ຂໍແຂນຫາງກະຕ່ຽວແດ່ ເພາະວ່າ ຂໍແຂນປອກສິນແດ່ເດີ ເພາະວ່າ ໄປຫວັ່ນໄຫວນຳເຂົາຊະ ມັນເປັນໄມ້ສັກຂີ້ຄວາຍ. ລາວທີ່ທຳດີກໍເປັນຄົນຂີ້ຂາດ. ເຂົາທຳຊົ່ວກໍຄ້ອຍຕາມ ເຂົາທຳດີກໍຄ້ອຍຕາມ ເປັນຄົນເພິ່ງເຈົ້າຂອງບໍ່ໄດ້ ບໍ່ເປັນອັດຕະຫິອັດຕະໂນນາໂຖ ຕົນເປັນທີ່ເພິ່ງຂອງຕົນ ຕົນເປັນທີ່ທຳລາຍຂອງຕົນ ຕົນເປັນທີ່ສົງໄສຂອງຕົນ ບໍ່ທຳຄວາມດີໃສ່ຕົນ ແນ່ ມັນເຫັນຢູ່ຊັດໆຈັ່ງຊັ້ນ. ໂລກເຂົາພາເປັນ ເພາະວ່າແມງວັນຂຽວມັນກໍວ່າໂລກພາເປັນຄືກັນ ແມງພູແມງເຜິ້ງມັນກໍວ່າໂລກພາເປັນຄືກັນ ປວກມົດມັນກໍວ່າໂລກຄືພາເປັນຄືກັນ ນັກປາດເພິ່ນກໍວ່າໂລກພາເປັນຄືກັນ ນັກເປດເຂົາກໍວ່າໂລກພາເປັນຄືກັນ. ເຮົາຊິເອົາອັນໃດ ເຮົາກໍເລືອກເອົາຕິ ເຮົານີ້ ເຮົາບໍ່ຢາກເປັນດອກບົວຢູ່ໃຕ້ນ້ຳ ເຮົາເພິ່ນຢາກເປັນດອກບົວຕູມ ຢາກເປັນດອກບົວຢູ່ສະເໝີນ້ຳ ຢູ່ໃຕ້ນ້ຳບໍ່ຢາກເປັນ ຊິຖືບໍ່ມີບາບມີບຸນ ເອົາ ຫັ້ນນີ້ ຖືບໍ່ມີບາບມີບຸນ ຢ່າຫົວມັນ ຕາຍແລ້ວຊິເກີດມີສຳໄປດອກ ວ່າຊັ້ນ. ຕັກແຕນແມງວັນມັນກໍມີຄູ່ມີຄີມຄືກັນລະ ຄັນເຮົາຊິໂສຈັ່ງຊັ້ນ ກໍສໍ່ສະແດງໃຫ້ວ່າບາລະມີຂອງເຮົານີ້ຍັງອ່ອນແຕ້ມເຕັມທີ່. ເຮົາບໍ່ພໍຊິໂສຕິຫັ້ນນີ້ ເຮົາຊິໂສຕາຍຈັ່ງຊັ້ນ ເຮົາບໍ່ເປັນທີ່ສະບາຍໃຈຊະ ບໍ່ແມ່ນຄົນຊັ້ນນັ້ນຫັ້ນນີ້. ຄົນຊັ້ນສ້າງບາລະມີມາແລ້ວ ເປັນເດືອນຄັ້ງຄືນແລ້ວ ມີແຕ່ຕ້ອງການຊິເພັງ ຊິແຮ່ ຊິເພັງໄປເທົ່ານັ້ນ ເຕັມດວງກໍຄືເພັງລະ. ຜູ້ທຳບາບ ມັນກໍອຸປະມາຄືສ້າງ ຄືເດືອນຂ້າງແຮມ ໜັກໜາທິດສີລາຫາບນຸ່ນ ໃນທາງບາບ ທຳບາບແລ້ວມັນໄປຢູ່ໃສ ມັນກໍມາຢູ່ຫົວໃຈນີ້ ທຳບຸນແລ້ວມັນໄປຢູ່ໃສ ມັນກໍມາຢູ່ຫົວໃຈນີ້ ມັນບໍ່ໄປຢູ່ເມືອງຟ້າເມືອງແຖນອີ່ຫຍັງ. ໄປຖາມເບິ່ງດູ ໃຈເອີຍໃຈ ເຈົ້າເຄີຍໄດ້ສ້າງທານສ້າງສິນນຳ ສ້າງພາວະນານຳເພິ່ນຈັກເທື່ອບໍ່? ຄັນມັນເຄີຍໄດ້ເຮັດ ມັນກໍຕອບມັນໄດ້ ມັນກໍຕົວະມັນບໍ່ເປັນດອກ. ມັນຊິຕົວະມັນເປັນຈັ່ງໃດ? ມັນຊິຂີ້ໂລບມັນເປັນຈັ່ງໃດ? ຫ້ວຍ ໄດ້ເຮັດຢູ່ເດ້ ວ່າຊັ້ນ ແມ່ນວ່າໄດ້ ມັນກໍບໍ່ອຸ່ນໃຈ ຂອງມັນຮູ້ຈັກຢູ່ ຂອງມັນຕົວະມັນ ຊິຕົວະໄດ້ຈັ່ງໃດ? ຄືເຮົາອຶດເຂົ້ານີ້ແຫຼະ ຄືເຮົາອຶດເງິນໃຊ້ນະ ເຮົາໄປຝາກໄວ້ຄັງ ເອົາໄປຝາກໄວ້ດີປານໃດ ຂອງເຮົາຮູ້ຈັກຢູ່ ມັນບໍ່ມີໃຊ້ມາ ເຮົາກໍໄປເບີກເອົາຊ່ຳເກົ່າຫັ້ນແຫຼະ. ເວົ້າຊັ້ນເອົາໂລດວ່າ ຕົວະເຈົ້າຂອງຕົວະບໍ່ໄດ້ເດ້. ເຮົາຕົວະໃຫ້ເຮົາທຳດີວ່າຊັ້ນ ມັນກໍບໍ່ແໜ້ນຄືກັນນະ ມັນຕ້ອງມີສັດທາຊະກ່ອນ ບໍ່ໄດ້ຕົວະຍາກແລ້ວ ມັນຈັ່ງທຳດີໄດ້ວ່າຊັ້ນເຖາະ. ຕົວະໃຫ້ທຳຊົ່ວມັນກໍທຳບໍ່ໄດ້ຄືກັນລະ ຄັນມັນສະຫຼາດມາແລ້ວ ມັນກໍບໍ່ທຳຄືກັນຫັ້ນແຫຼະ. ມັນຊິຕົວະໄດ້ຈັ່ງໃດ ຕົວະເຈົ້າຂອງ ໃນໄຕໂລກະທາດນີ້ ມັນບໍ່ແມ່ນຂອງບໍ່ຈິງໝົດ ຂອງຈິງ ທັງທາງບາບ ທັງທາງບຸນ ທັງທາງຄຸນ ທັງທາງໂທດ ຂໍໃຫ້ແຕ່ໝູ່ເຮົາສ້າງເອົາເທົ່ານັ້ນ ສ້າງເອົາເປັນທີ່ເພິ່ງຂອງໃຜຂອງມັນ. ໃຈບໍ່ເປັນທີ່ເພິ່ງຂອງໃຈ ໃຫ້ຜີຕົວໃດມາເປັນທີ່ເພິ່ງ? ເພິ່ງຕາກໍເພິ່ງບໍ່ໄດ້ ເພິ່ງຫູກໍເພິ່ງບໍ່ໄດ້ ເພິ່ງຈົມູກກໍເພິ່ງບໍ່ໄດ້ ເພິ່ງລີ້ນກໍເພິ່ງບໍ່ໄດ້ ເພິ່ງກາຍກໍເພິ່ງບໍ່ໄດ້ ມັນຊິແຕກສະຫຼາຍເປັນ ລົງໄປເປັນດິນເປັນນ້ຳເປັນໄຟເປັນລົມ. ດິນລົງໄປເປັນດິນ ນ້ຳລົງໄປເປັນນ້ຳ ໄຟລົງເປັນໄຟ ລົງໄປເປັນໄຟ ລົມລົງໄປເປັນລົມ. ຄັນບາບຢູ່ກັບໃຈຫຼາຍ ມັນກໍໄປຫາບາບແລ້ວ ຄັນບຸນຢູ່ກັບໃຈຫຼາຍກໍໄປຫາບຸນ. ຄັນໃຈບໍ່ມີກິເລດກໍເຂົ້າສູ່ພະນິບພານພຸ້ນ ມັນບໍ່ມາເກີດແກ່ເຈັບຕາຍພຸ້ນ. ແນ່ ບໍ່ບາບບໍ່ບຸນກໍເກີດຂຶ້ນກັບໃຈຫັ້ນ. ອະລິຍະທຳເມ ຖິໂຕ ນະໂລ ອະລິຍະທຳ ທຳອັນປະເສີດກໍຢູ່ທີ່ນໍລະຊົນ. ໃຜກໍເປັນນໍລະຊົນຄືກັນ ຊົນໄປຊົນມາ ມັນເຂົ້າຫັກກະເຊົາແລ້ວ. ແປໃຫ້ເຂົ້າໃຈງ່າຍໆ ຊົນໃນທາງບໍ່ແມ່ນ ຊົນໃນທາງແມ່ນພີ້ບາດນີ້ ເອົາຊະນະກັບຄວາມຫຼົງເຈົ້າຂອງ ບໍ່ໜ້ອຍກໍຕ້ອງຫຼາຍແຫຼະ ວ່າຈັ່ງຊັ້ນ. ຢ່າໃຫ້ທ່ຽວມາຫຼາຍຊາດຫຼາຍພົບຫຼາຍ ກໍຊິບໍ່ຢາກມານີ້ ເພາະເຫດໃດ? ເພາະໃນວັດຕະສົງສານເຕັມໄປດ້ວຍແຕ່ກອງທຸກເດ້ ເຫັນຊັດຢູ່ແລ້ວ ທຸກແກ່ ທຸກເຈັບ ທຸກຕາຍ ທຸກໂລບ ທຸກໂກດ ທຸກຫຼົງ ທຸກເວນ ທຸກໄພ ເປັນທຸກຢູ່ຍອມຫຍ້າເອົາໂລດ. ຕາຍໄປກໍແບມືແປງແຊງ ເກີດມາກໍເອົາແຕ່ຈິດໃຈວິນຍານດວງດຽວລະເກີດນະ ຕາຍໄປກໍເອົາແຕ່ຈິດໃຈລະໄປ. ວັດສະດຸພາຍນອກ ມີມາກກໍເອົາໄປບໍ່ໄດ້ ມີຫຼາຍກໍເອົາໄປບໍ່ໄດ້ ມີໜ້ອຍກໍເອົາໄປບໍ່ໄດ້ ເອົາໄປໄດ້ແຕ່ບຸນກັບບາບເທົ່ານັ້ນ. ມາເກີດກໍແມ່ນເອົາບຸນມາເກີດເດ້ ຄັນບໍ່ໄດ້ສ້າງບຸນໄວ້ກໍບໍ່ໄດ້ມາເກີດ. ມະນຸດສາປະຕິລາໂພ ໄດ້ເກີດເປັນມະນຸດແລ້ວ ຊື່ວ່າລາບຢ່າງຍິ່ງວ່າຊັ້ນ. ຕ້ອງທຳດີ ສືບແນວມະນຸດໄວ້ ມັນຂວາມຖ້ວຍລາບເຈົ້າຂອງມັນກໍບໍ່ໄດ້ອີກລະ ຂວາມຖ້ວຍແກງເຈົ້າຂອງ ເພາະໄດ້ມາເປັນມະນຸດ ກວ່າຊິໄດ້ມາເປັນມະນຸດກໍແສນທຸກແສນຍາກເໝືອນກັນ. ຈັກມາແຕ່ສະຫວັນບຸ ຫຼືຈັກມາແຕ່ມໍລະຮົກ ຫຼືຈັກມາແຕ່ບ່ອນໃດບຸ. ປຸບເພນິວາສານຸສະຕິຍານ ເຮົາບໍ່ສາມາດຊິລະລຶກໄດ້ ເຮົາກໍຕ້ອງເຊື່ອຜູ້ເພິ່ນລະລຶກໄດ້ຕິຫັ້ນນີ້. ຄັນເຮົາບໍ່ເຊື່ອຜູ້ສູງກວ່າເຮົາ ເຮົາກໍຕີຄວາມໝາຍ ເຮົາກໍເປັນທິດຖິມານະອັນໜຶ່ງຫັ້ນນີ້. ຄ້າຍໆກັບວ່າສຳລັບລາວນີ້ມີຜູ້ປະເສີດກວ່າລາວ ເພີ່ມມານະທິດຖິເຂົ້າອີກລະຫັ້ນນີ້ ເພາະບໍ່ໃຫ້ກຽດຜູ້ສູງກວ່າໂຕ. ດ້ານພາວະນາ ໃຜຊອບພຸດໂທ ໃຫ້ເອົາພຸດໂທ, ໃຜຊອບພິຈາລະນາຄວາມຕາຍ ໃຫ້ເອົາຄວາມຕາຍ, ຜູ້ໃດຊອບພິຈາລະນາຮ່າງກະດູກ ໃຫ້ພິຈາລະນາຮ່າງກະດູກ ໃຫ້ມັນເຫັນ, ມັນເຫັນທ່ອນໃດກໍຕ້ອງເພັ່ງທ່ອນນັ້ນລະ ເປັນອາຈານ ເປັນອາລົມ. ມັນໜີໄປກໍດຶງມາ, ຄືເຮົາລ້ຽງງົວລ້ຽງຄວາຍນີ້ ໂອ້ຍ ລ້ຽງມັນບໍ່ຢູ່ຊັ້ນ ບໍ່ຢູ່ກໍແມ່ນ ແມ່ນໜ້າທີ່ເຮົາຊິລັດເດ້. ເຮົາຊິຈົ່ມວ່າຄວາຍໂຕນີ້ບໍ່ຢູ່ ງົວໂຕນີ້ບໍ່ຢູ່ ຄວາຍໂຕນີ້ບໍ່ຢູ່ ງົວໂຕນີ້ບໍ່ຢູ່ ຢູ່ໝົດມື້ແມ່ນບໍ່? ເຮົາກໍໄປລັດມັນຈັ່ງຊີ້ ມັນກໍຈັ່ງຊິຢູ່. ພໍຜູກກໍຜູກມັນ ພໍມັດກໍມັດມັນ ຫາຫຍ້າມາໃຫ້ມັນກິນຈັ່ງຊີ້. ສະນັ້ນຄືກັນ ເຮົາພາວະນາຄືກັນ ໂອ້ຍ ມັນບໍ່ຢູ່ວ່າຊັ້ນ ກໍຊິເອົາແຕ່ຄວາມມັນບໍ່ຢູ່ນັ້ນບໍ ມາເປັນອາຈານໃຈ. ເຮົາກໍມີສະຕິປັນຍາຢູ່ເໜືອໃຈມັນພຸ້ນ. ມັນບໍ່ຢູ່ ເຮົາກໍຮູ້ຈັກວ່າມັນບໍ່ຢູ່ ກໍເປັນຄົນມີປັນຍາຢູ່ແລ້ວ. ອຸບາຍໃດມັນຊິຢູ່ ເຮົາກໍເຮັດຕົວະເຮົານີ້. ອຸບາຍໃດມັນຊິດີ ເຮົາກໍເຮັດຕົວະ. ໂອ້ຍ ຜູ້ຂ້ານີ້ຄົນບໍ່ດີ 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 ຊິທ່ອງຢູ່ຊັ້ນບໍ? ວາສະລິ ວາສະລິ ເພິ່ນຈັ່ງຄືເພິ່ນວ່າຫັ້ນບໍ? ຄົນຖອຍ ຄົນຖອຍ ຈັ່ງເພິ່ນວ່າຫັ້ນບໍ? ເຮົາບໍ່ດີ ເຮົາກໍຈັກວ່າເຮົາບໍ່ດີ ເຮົາກໍພະຍາຍາມເຮັດດີຕິເຮົານີ້. ຄວາມພະຍາຍາມມັນສຳເລັດຢູ່ກັບຄວາມພະຍາຍາມ. ຜູ້ເຂົາໄປລັກສົກຈົກຫໍ່ ມັນກໍສຳເລັດຢູ່ກັບພະຍາຍາມຄືກັນຫັ້ນລະ ແຕ່ມັນໃຫ້ຜົນຕ່າງກັນ. ຜູ້ທຳຄວາມດີກໍສຳເລັດຢູ່ກັບຄວາມພະຍາຍາມ ແຕ່ໃຫ້ຜົນຕ່າງກັນ. ເຮົາຢາກເປັນຄົນແນ່ນອນ ເປັນນິຍະໂຕບຸກຄົນ ເປັນຄົນແນ່ນອນ ກໍຕ້ອງຮັກສາສິນຫ້າ ບໍ່ຕ້ອງໄປສອນຄວາມພະກໍໄດ້. ຮູ້ຈັກຂໍ້ເວັ້ນຢູ່ລະ ເວລະມະນີ ແປວ່າເວັ້ນແລ້ວຈາກເວນຂໍ້ນີ້. ສິກຂາປະທັງ ສະມາທິຍາມິ ເປັນສິກຂາບົດໜຶ່ງໆ ບົດຂອງຈິດຂອງໃຈທີ່ບໍ່ໄປລ່ວງ ບໍ່ພາກາຍວາຈາໃຈໄປລ່ວງ ເຖິງວ່າພຸດ ພະທຳ ພະສົງ. ເຢ ເກຈິ ພຸດທັງ ສະລະນັງ ຄະຕາ ເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມານຸສັງ ເທຫັງ ເທວະກາຍັງ ປະລິປູເຣດສັນຕີຕິ ໃນມະຫາສະໄໝສູດ. ຜູ້ໃດເຖິງພະພຸດທະເຈົ້າ ພະທຳ ພະອະລິຍະສົງກໍດີ ຕາຍຈາກມະນຸດຢ່າງຕ່ຳໆກໍໄປເກີດໃນສະຫວັນ ຢ່າງສູງກໍເທວະໂລກ ພົມມະໂລກ. ເທວະໂລກກັບສະຫວັນກໍອັນດຽວກັນຫັ້ນລະ. ຢ່າງສູງກໍພົມມະໂລກ ດ້ວຍກຳລັງຊານ ສູງທີ່ສຸດໃນໂລກຸດຕະລະ ຂ້າມໂລກິຍະກັບພະໂສດາບັນ ສະກະທາຄາມີ ອະນາຄາມີ ອະລະຫັນ ນັ້ນ ສາມາດສົ່ງເຖິງພຸ້ນ. ທຳແຕ່ລະບົດລະບາດຂອງພະພຸດທະເຈົ້າ ສົ່ງຕໍ່ພະນິບພານເບິດນັ້ນລະ. ບໍ່ຫາແຕ່ໄດ້ເວົ້າຫຼາຍດອກ ເວົ້າຫຼາຍກໍເວົ້າຄວາມເກົ່າຫັ້ນລະ. ກັບແກ້ເຂົ້າໂກນ ພົນໂລນຫົວອອກ ກັບບ້ານກູຕອກ ມັນຫຼຸບເຂົ້າໂກນ ເຂົາວ່ານັ້ນ. ເຂົາລຳຢູ່ ລຳໝົດຄືນກໍບໍ່ມີກ່ອນເກົ່ານະ ແມ່ເຖົ້າເອີຍ ເຂົາວ່ານັ້ນ. ອັນດຽວກັນຫັ້ນລະ ອັນນີ້ຄືກັນ ກໍມີຄວາມໝາຍອັນດຽວ ໝາຍຢາກໃຫ້ສັດທັງຫຼາຍນີ້ປະຕິບັດດີເທົ່ານັ້ນ. ພະພຸດທະເຈົ້າເວົ້າຈອກໆຢູ່ 84 ພະທຳມະຂັນ ບໍ່ແມ່ນພະພຸດທະເຈົ້າສອນຄົນດຽວເດ້. ສອນຜູ້ນັ້ນໄດ້ອຸບາຍອັນນັ້ນ ແລ້ວເອົາມາລວມໄວ້ ສອນຢູ່ຫັ້ນອຸບາຍອັນນີ້ ເອົາມາລວມໄວ້ ສອນຢູ່ຫັ້ນອຸບາຍອັນນີ້ ເອົາມາລວມໄວ້. ຄວາມເປັນຈິງເປັນລົດຊາດອັນດຽວກັນ ມີຄວາມຢ່າງເຖິງພະນິບພານອັນດຽວກັນ ເປັນເຄື່ອງບັນເທົາລາຄະ ໂທສະ ໂມຫະອັນດຽວກັນ ແຕ່ວ່າເຮົາໃຊ້ບໍ່ເປັນ ເຮົາພັດເອົາກັບມາເປັນເຄື່ອງເພີ່ມລາຄະ ໂທສະ ໂມຫະຊະ. ຄືພະພຸດທະເຈົ້າແລ້ວ ເພິ່ນສອນໄວ້ວ່າ ອານິສົງແຫ່ງການຟັງທຳມີຫ້າຢ່າງ. ຜູ້ຟັງທຳຍ່ອມໄດ້ຟັງສິ່ງທີ່ຍັງໄມ່ເຄີຍຟັງ ເພາະຜູ້ເທດມີອຸບາຍແປກໆ ຟັງແລ້ວແຕ່ໄມ່ເຂົ້າໃຈຊັດ ກໍຕ້ອງເຂົ້າໃຈຊັດ ເມື່ອເຂົ້າໃຈຊັດແລ້ວກໍບັນເທົາຄວາມສົງໄສໄດ້ ແລະ ທຳຄວາມເຫັນໃຫ້ຖືກຕ້ອງໃນຂໍ້ນັ້ນໆ. ຜູ້ເທດກໍມີອານິສົງຢູ່ ສະແດງທຳໄປໂດຍລຳດັບ ໄມ່ຕັດລັດໃຫ້ຂາດຄວາມ ອ້າງເຫດຜົນແນະນຳໃຫ້ຜູ້ຟັງເຂົ້າໃຈ ຕັ້ງຈິດເມດຕາໃຫ້ປາດຖະໜາໃຫ້ເປັນປະໂຫຍດແກ່ຜູ້ຟັງ. ໄມ່ສະແດງທຳເພາະເຫັນແກ່ລາບ ໄມ່ເຫັນແກ່ຂະໜົມ ໄມ່ເຫັນແກ່ສະຕາງ. ໄມ່ສະແດງທຳກະທົບຕົນແລະຜູ້ອື່ນ ຄືວ່າໄມ່ຍົກຕົນສຽດສີຜູ້ອື່ນ. ຜູ້ເປັນອົງແຫ່ງທຳມະກະຖິກ ຄືນັກເທດຫ້າຢ່າງ. ທຳມັດສາກັດສາ ເອຕະມັງຄະລະມຸດຕະມັງ ເປັນມົງຄົນອັນອຸດົມດີວ່າຊັ້ນ. ມັນບໍ່ແມ່ນທຳມັດສາກັດສໍ້ເດ້ ມັນຄືເຂົາສໍ້ກັນໃນກິນເຫຼົ້າ. ພວກກິນເຫຼົ້າເພິ່ນແປງເອົາວ່າ ກິນເປັນໄລຍະ ໄລຍະ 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 ມັນບໍ່ບາບດອກ ເພາະວ່າຄຳສອນຂອງພະພຸດທະເຈົ້າມີຄ່າລ້ຳ ນອນລະຊົນ ຢ່າໄປຢຽບຍ່ຳຕີເປັນເລກເປັນຜາ ມັນຈິບຫາຍໄວວາ ເຫັນກັບຫູກັບຕາແທ້ໆ. ຊຸມື້ນີ້ຍາດໂຍມທັງຫຼາຍເປັນສ່ວນມາກ ຄັນໄປຫາພະຫາເຈົ້າ ມີມາຍາສາເຖີຍ ຢ່າໄປຟັງເທດຟັງທຳເພິ່ນ ບັດກັບເມືອບ້ານໄປຜູກເອົາເລກເອົາຜາ. ຄັນໄປຜູກເອົາເລກເອົາຜາແລ້ວ ຖືກເຂົາກໍເອົາວ່າ ເຂົາກໍວ່າເອົາມາແຕ່ສຳນັກນັ້ນ ບໍ່ຖືກເຂົາກໍວ່າເອົາມາແຕ່ສຳນັກນັ້ນ ມັນກໍເລີຍເສຍໄປເບິດ ໝຸ່ນອ້າຍປ້າຍເອົາໂລດ ໂລກອະວັດຊະ ເວົ້າຈັ່ງຊັ້ນເອົາໂລດ ໂລກຕິຕຽນ. ເຂົາວ່າເຮົາດີ ເຮົາກໍບໍ່ດີ ເຂົາວ່າເຮົາຊົ່ວ ເຮົາກໍບໍ່ຊົ່ວ ຄັນເຮົາບໍ່ເຮັດຊົ່ວຈິງຢູ່ ແຕ່ວ່າໂລກອະວັດຊະຕ້ອງມີ ຕ້ອງຮັກສາ. ພະວິໄນກໍໃຫ້ຮັກສາເໝືອນກັນ ໂລກະວັດຊະ.